calligraphy and calligraphy in Assyrian writing. ܕܘܙܘܬܐ ܐܚܘܢܘ̈ܬܝ، ܫܠܡܐ ܥܠܘܟܘܢ. ܐܚܢܢ ܗܩܘܬܐ ܕܟܬܒܬܢ ܪܒܐ ܠܐ ܚܝܘܒܐ. ܕܘܙ ܐܝܬܠܢ ܢܣܝܢܐ ܒܝܗ ܪܒܐ، ܒܥܝܚ ܡܩܪܒܚ ܠܗ ܩܬܘܟܘܢ ܐܗܐ ܢܣܝܢܐ ܕܝܘܚ ܦܠܝܚܐ ܠܐ ܚܕ ܫܢܬܐ ܠܐ ܬܪܝ، 20 ܫܢ̈ܐ، 30 ܫܢ̈ܐ ܓܘ ܕܐܗܐ ܚܩܠܐ. ܐܢܐ ܝܘܢ dentist، ܝܕܥܝܬܘܢ. ܫܘܠܐ dentist ܝܠܗ art. ܐܚܢܢ ܝܗܒܚ smile ܩܐ ܐܢܫ̈ܐ. ܐܢܐ ܥܘܡܪܝ 18 ܫܢ̈ܐ، I was exposed to dentistry. ܐܚܢܢ ܒܚܒܛܢ ܒܥܪܒܝ، ܣܘܪܝ، ܡܢܕܝ ܩܕ ܒܘܫ ܦܪܡܝܚ، ܣܒܒ ܟܠܗ ܗܘܝܐ ܝܠܗ English، ܠܐ ܝܢܐ ܚܕܟܡܐ ܬܪܬܘܡܐ، ܝܥܢܝ ܟܠܗ ܝܢܐ ܣܘܪܝ. ܢܝܫܢ ܝܠܗ ܡܛܝܐ ܗܡܙܡܢܢ. I was exposed to dentistry when I was 18 years old, and I was dentist when I was 22. This year I will celebrate 50 years of being a dentist. I was exposed to our mother language, not language, language ܟܡ ܐܬܝܐ ܪܒܐ ܒܣܘܪܐ. Our mother writing system when I was 5 years old. And I, from 5 years old to 12 years old. So, I did my job in dentistry. During that time, ܐܢܐ ܥܒܕܢ ܗܘܐ ܫܘܠܐ ܩܐ ܟܬܒܬܢ ܩܐ ܠܫܢܢ. ܗܘܝܢ ܓܘ ܣܝܥܬܐ ܣܦܪܝܐ، ܐܝܬܠܢ ܚܕܟܡܐ ܦܪ̈ܨܘܦܐ ܠܐܟܐ ܡܢܝ، ܘܪܒܝ ܝܘܣܦ ܟܗܢ ܕܘܠܟ، ܘܐܦܪܝܡ ܫܦܝܪܐ ܝܗܘܐ ܚܕ ܟܬܒܐ ܕܝܢ. ܗܘܝܢ ܓܘ ܣܝܥܬܐ ܣܦܪܝܬܐ ܕܥܕܬܐ ܡܕܢܚܐ ܕܐܬܘܪ̈ܝܐ ܡܢ ܡܛܠܒ ܡܢ ܡܢܚܐ ܕܦܛܪܝܪܟܐ. ܘܫܘܪܟܢ ܓܘ ܗܝܪܬܐ ܩܐ printing ܐܢܝ ܟܬܒ̈ܐ ܫܦܝܪ̈ܐ ܒܚܙܝܐ ܝܬܘܢ ܠܐܟܐ. ܐܢܝ ܚܕܬܐ ܝܢܐ، ܓܘ ܕܐܢܝ ܬܪܝ ܫܢ̈ܐ ܦܠܝܛܐ ܝܢܐ. ܦܐ ܗܘܝ ܚܕ ܡܨܥܐ ܩܐ ܣܦܪ̈ܐ ܕܝܢ ܩܕ ܡܨܝ ܟܬܒܝ. ܥܒܝܕܘܟ ܗܣܢܝ ܩܬܝ ܪܒܐ ܗܣܢܝ. ܠܐ ܐܚܟܝ ܐܝܢ ܥܒܝܪܚ، ܗܘܝܬܢ ܝܠܗ contact ܡܢ Microsoft، company ܒܘܫ ܓܘܪܬܐ ܓܘ ܕܘܢܝܐ ܒܕܐܗܐ ܫܘܠܐ. ܡܘܦܠܚܢ ܐܢܫ̈ܐ ܕܝܢܐ ܐܕܝܐ، ܝܢܐ Chief Topographic Department of Microsoft، ܦܠܝܚܐ ܝܢܐ ܩܐܠܝ. ܐܢܝ ܚܣܠܝ ܡܢ ܚܒܪܐ ܕܐܢܐ ܘܩܐܠܝ. ܐܝܢܐ ܡܨܝܚ ܗܝܪܬܐ ܕܐܚܘܢܘ̈ܬܢ دكتور سرگون هسو، دكتور جورج، ܡܘ ܝܠܗ ܫܡܗ؟ جورج كيراس، ܡܨܝ ܠܢ ܠܫܢܐ ܣܘܪܬ ܡܥܒܪܚ ܠܗ ܓܘ Windows. ܐܕܝܐ ܐܝܬܢ ܐܬܪ̈ܘܬܐ ܠܝܬ ܠܗܘܢ ܠܫܢܐ ܓܘ Windows. ܐܚܢܢ ܐܝܬܠܢ ܟܬܒܬܐ ܓܘ Windows. ܐܝܕܐ ܒܥܝܚ ܗܘܝܬܘܢ ܒܠܕ ܚܕܟܡܐ ܒܕܐܢܝ. ܠܐܟܐ ܟܬܒܬܐ ܣܘܪܝܝܬܐ ܐܬܘܪܝܬܐ. ܐܢܐ ܐܝܓܗ ܕܐܡܪܢ ܣܘܪܝܝܐ، ܐܬܘܪܝܐ، ܐܪܡܝܐ، ܐܢܐ ܟܠ ܟܣܠܝ ܝܢܐ ܐܫܘܪܝܐ. ܐܝܬ ܐܚܪܢܐ ܐܕܝܐ ܗܕܟܐ ܡܦܠܘܚܚ. ܦܐ ܓܪܓ ܝܣܪܚ ܠܗܘܢ ܒܟܠ ܦܘܕܠܐ. ܠܐܟܐ ܡܢܝܢܐ ܩܕܡܝܐ ܕܡܓܠܬܐ ܡܘܪܕܢܐ ܐܬܘܪܝܐ، ܕܦܘܠܛܐ ܠܢ ܟܬܒܬܐ ܪܒܐ ܫܦܝܪܬܐ ܝܗܘܐ. ܫܘܬܦܘܬܐ ܡܪܕܘܬܢܝܬܐ، ܐܝܢܐ ܡܢܝܢܐ ܩܕܡܝܐ. ܐܗܐ ܚܪܝܙܢܐ ܪܒܐ ܣܘܕܢܬܐ ܒܚܙܝܐ ܝܬܘܢ ܐܬܘܬ̈ܐ. ܐܢܐ ܐܬܘܬ̈ܐ ܒܚܙܝܐ ܝܬܘܢ ܚܪܝܙܐ ܪܒܐ ܣܘܕܢܐ. ܡܢܝܢܐ ܕܬܪܝ ܫܘܪܐ ܠܢ ܒܐܝܕܐ ܒܟܬܒܐ. ܣܒܒ ܐܬܘܬ̈ܐ ܫܦܠܗܘܢ، ܥܬܝܩܐ ܝܗܘܐ ܡܢ ܗܢܕܣܬܢ ܡܘܝܐ ܗܘܐ، ܫܡܫܐ ܡܢܚܐ، ܫܡܫܐ ܓܝܘܪܓܝܣ. ܠܐ ܡܨܝ ܠܢ ܐܚܪܢܐ ܡܢ ܕܗܝ ܗܘܐ ܠܗ ܐܝܟ ܕܐܡܪܝ ܒEnglish deterioration ܓܘ writing system ܕܝܢ. ܐܝܡܢ ܕܗܘܐ ܠܗ deterioration، ܐܚܪܢܐ ܘܓܒܘܬܐ ܗܘܐ ܩܐ ܐܢܐ ܥܒܕܚ ܗܘܐ ܚܕ ܡܢܕܝ ܩܕ ܠܫܢܢ ܡܡܛܝܚ ܠܗ، ܟܬܒܬܐ ܡܡܛܝܚ ܠܗ ܩܐ ܣܦܪ̈ܐ ܘܣܝܘܡ̈ܐ ܕܝܢ ܩܕ ܡܨܝ ܟܬܒܝ. ܐܚܢܢ ܗܡܫܐ ܐܘܡܬܢ ܗܘܝܬܐ ܝܠܗ ܓܘ ܕܗܘ struggle ܓܘ ܚܩܠܐ ܕܡܪܕܘܬܐ. ܠܐܟܐ ܐܝܐ ܝܠܗ ܟܬܒܬܐ ܕܐܝܕܐ، ܠܐܟܐ ܠܐ ܝܠܗ ܡܠܝܘܢ ܨܦܝܬܐ. Okay. ܠܐܟܐ ܐܢܐ ܐܬܘܬ̈ܐ ܚܕ ܣܗܡܐ ܡܢ samples ܡܚܙܝܘܟܘܢ ܝܘܢ ܕܝܘܚ ܥܒܝܕܐ، ܐܬܘܬ̈ܐ ܪܒܐ ܫܦܝܪ̈ܐ. ܐܢ ܒܚܙܝܐ ܝܬܘܢ ܠܐܟܐ، ܗܡܢܝܬܘܢ ܐܢܐ ܐܝܟ ܬܚܡܢܬܝ ܘܐܘ ܕܝܕܥ ܣܘܪܬ، ܝܠܗ ܟܬܒܬܐ ܒܘܫ ܩܢܘܢܝܬܐ، ܒܘܫ ܕܘܙ ܕܝܠܗ ܦܠܝܛܬܐ ܓܘ ܕܐܢܝ 2000 ܫܢ̈ܐ. ܐܗܐ ܝܠܗ ܬܡܡ ܕܘܙ ܟܬܒܬܐ. ܐܘܢܓܠܝܘܢ̈ܐ ܒܝܗ ܝܢܐ ܟܬܝܒ̈ܐ، ܚܘܕܪ̈ܐ ܒܝܗ ܝܢܐ ܟܬܝܒ̈ܐ، ܡܢܕܝܢ̈ܐ ܪܒܐ ܦܝܫܐ ܝܢܐ ܟܬܝܒ̈ܐ ܒܝܗ. ܙܘܥ̈ܐ ܝܬܝܒ̈ܐ ܕܘܙ، ܐܢ ܓܫܩܝܬܘܢ ܒܝܗ ܒܥܓܒܝܬܘܢ ܐܢܝ، ܩܪܒܢܝܬܘܢ ܐܠܗ ܓܫܩܝܬܘܢ ܟܡܐ بدقة ܦܝܫܐ ܝܢܐ ܟܬܝܒ̈ܐ. ܗܕܝܐ ܐܬܚ ܠܐܟܐ، ܟܠ ܚܕ ܡܢ ܕܐܢܝ fonts، ܐܝܬܠܢ 22 fonts، ܐܙܝ ܐܘܐ outline ܝܠܗ ܐܘ ܕܒܦܠܓܐ، ܐܘ ܕܥܠܠ، ܐܠܬܚܬ، ܚܙܝܡܘܢ ܢܘܢ ܕܐܟܝ ܝܠܗ ܐܬܝܬܐ ܬܚܘܬ ܘܘ. ܐܢܝ ܚܕܟܡܐ ܥܣܩܘܝܬ̈ܐ ܐܝܬ ܗܘܐ ܐܝܡܢ ܕܒܥܝ ܟܬܒܝ ܗܘܘ ܠܗܘܢ. ܐܚܢܢ ܟܬܝܒܐ ܝܘܚ، ܐܒܗ̈ܬܢ ܟܬܝܒܐ ܝܢܐ ܡܢ ܫܢܬܐ 3300 ܡܩܕܡ ܡܫܝܚܐ ܗܠ 100، ܒܕܐܗܐ ܟܬܒܬܐ ܕܝܠܗ ܠܥܠ، ܐܚܘܢܘ̈ܬܢ ܐܝܪܢܝ̈ܐ ܐܡܪܝ ܠܗ ܡܝܚܝ، ܐܚܢܢ ܐܡܪܚ ܠܗ ܡܣܡܪܝ، ܨܨܝ، ܟܬܒܬܐ ܕܨܨܝ، cuneiform. ܓܘ ܫܢܬܐ، ܐܘܐ ܠܫܢܐ، ܟܬܒܬܐ ܐܪܡܝܬܐ ܝܠܗ. ܟܬܒܬܐ ܐܪܡܝܬܐ ܐܬܘܬ̈ܐ ܠܐ ܩܝܬܝ ܒܚܕܕܐ. ܐܗܐ ܝܠܗ ܡܢ ܕܪܐ ܕ9 ܗܠ ܕܪܐ ܕ7. ܗܕܝܐ ܠܐܟܐ ܒܐܬܝܐ ܝܘܚ ܐܝܐ ܐܣܛܪܢܓܝܠܘ ܐܕܣܐ، ܕܘܙܘܬܐ ܩܪܝ ܗܘܘ ܠܗ ܐܣܛܪܢܓܝܠܘ. ܐܚܢܢ ܐܝܬܠܢ ܚܕ ܐܣܛܪܢܓܝܠܘ ܒܪܫ ܩܢܟܐ، ܘܚܕ ܕܢܐ ܟܬܒܝ ܟܬܒ̈ܐ ܒܝܗ. ܐܗܐ ܟܬܒܬܐ ܕܝܬܘܢ ܒܚܙܝܐ ܠܥܠ، ܗܘ ܡܗܡܢܝܢܢ ܒܚܕ ܐܠܗܐ ܐܚܕ ܟܠ. ܐܗܐ ܝܗܘܐ ܟܬܒܬܐ ܣܦܪܝܬܐ ܕܟܠܗ ܕܘܢܝܐ ܕܣܘܪܝܝܘܬܐ. ܡܥܪܒܝܐ ܡܕܢܚܝܐ ܟܠܗ ܒܕܐܝܐ ܟܬܝܒܐ. ܐܗܐ ܝܠܗ base ܟܬܒܬܐ ܕܟܠܢ. ܡܪܝ ܐܦܪܝܡ ܟܬܝܒܐ ܝܠܗ ܒܝܗ، ܡܪܝ ܢܪܣܝ ܟܢܪܐ ܕܪܘܚܐ ܟܬܝܒܐ ܝܠܗ ܒܝܗ، ܟܬܒ̈ܐ ܕܝܘܠܦܢܐ ܕܝܢ ܟܠܗ ܒܕܐܝܐ ܟܬܒܬܐ ܝܢܐ. ܐܢܐ ܘܕܟܬܘܪ ܣܪܓܘܢ ܡܘܬܒ ܠܢ ܫܡܗ ܐܣܛܪܢܓܝܠܘ ܐܕܣܐ، ܡܒܝܘܢܐ ܐܕܝܐ ܗܘܐ ܠܗ widespread، ܐܘܦ Microsoft ܫܩܝܠܐ ܠܗ، ܐܕܝܐ ܫܡܗ ܝܠܗ ܐܣܛܪܢܓܝܠܘ ܐܕܣܐ. ܣܒܒ ܐܝܐ ܦܠܝܛܬܐ ܝܠܗ ܓܘ ܐܕܣܐ، ܩܕ ܠܐ ܚܒܛܚ ܠܗ ܒܕܗܝ ܐܚܪܬܐ. ܡܘܬܒ ܠܢ ܫܡܗ ܐܣܛܪܢܓܝܠܘ ܐܕܣܐ، ܐܕܝܐ ܕܘܠܗ ܗܘܝܬܐ scientific language ܐܕܣܐ. ܗܠ ܫܢܬܐ ܕ100 ܟܐ ܟܬܒܝ ܗܘܘ ܒܝܗ ܐܒܗ̈ܬܢ. ܗܕܝܐ ܠܐܟܐ، ܐܗܐ ܝܠܗ ܣܘܪܬ ܡܥܪܒܝܬܐ، ܡܢ ܕܪܐ ܕ5 ܗܠ ܐܕܝܐ، ܡܢ ܫܢܬܐ ܕ400 ܗܠ ܐܕܝܐ ܟܐ ܟܬܒܝ ܒܝܗ، ܐܡܪܚ ܠܗܘܢ ܝܥܩܘܒܝ̈ܐ، ܐܝܢܐ ܡܥܪܒܝ̈ܐ، ܣܘܪܝܝܐ ܡܥܪܒܝ̈ܐ. ܕܘܠܗ ܩܕܝܫܘ ܡܪܝ ܐܦܪܝܡ ܣܘܪܝܘܝܘ. ܐܗܐ ܟܬܒܬܐ ܕܝܗ ܝܠܗ. ܐܗܐ ܝܠܗ ܕܝܢ ܐܕܝܐ ܕܝܘܚ ܐܚܢܢ ܡܦܠܘܚܐ، ܕܝܘܚ ܒܘܫ ܐܝܬ ܗܠ ܐܟܐ ܦܪܡܘܝܗ. ܐܝܐ ܝܠܗ ܫܡܗ، ܐܝܐ ܩܪܝ ܠܗ، ܐܢ ܐܬܘܬ̈ܐ ܩܪܝ ܠܗ ܓܘ dictionary ܕܕܘܢܝܐ Nestorian characters. ܐܗܐ ܫܡܐ ܡܘܬܒܢܐ ܐܚܢܢ ܠܐ ܝܘܚ ܩܒܘܠܗ ܐܫܟܪܐ. ܣܒܒ ܐܢ ܬܪܝ ܟܬܝܒ̈ܬܐ ܐܚܪ̈ܝܐ ܒܪܝ ܠܗܘܢ ܓܘ ܦܘܠܓܐ ܕܥܕܬܐ. ܐܝܡܢ ܕܥܕܬܐ ܕܒܠܓ ܠܗ، ܐܘܦ ܣܦܪ̈ܐ ܕܝܢ ܫܘܪܐ ܠܗܘܢ ܩܐ ܓܢܝܗܝ ܦܠܘܛܐ ܟܬܝܒ̈ܬܐ. ܐܝܬܐ ܐܗܐ ܝܠܗ ܐܚܢܢ ܫܡܐ ܡܘܬܒܚ ܡܕܢܚܝܐ، ܐܕܝܐ ܕܘܠܗ ܒܪܚܫܐ ܩܕ East Syriac writing. ܐܝܐ ܝܠܗ ܐܣܛܪܢܓܝܠܘ ܕܪܐ ܕ9، ܐܝܐ ܪܒܢܐ ܓܘ ܕܝܪܐ ܛܘܪܣܐ ܠܗܘܢ. ܩܕ ܡܬܝ ܠܗ ܒܪܫ ܩܢܟܐ، ܡܬܝ ܠܗ ܒܪܫ ܪܒܐ ܕܘܟܢ̈ܐ ܩܐ ܫܟܠܐ. ܐܗܐ ܝܠܗ ܡܐܟ calligraphy. ܝܠܗ ܡܢ ܕܪܐ ܕ9 ܘܗܠ ܐܕܝܐ. ܐܕܝܐ ܐܬܚ ܠܐܟܐ، ܐܗܐ ܝܠܗ ܐܕܝܐ ܫܪܘܝܚ subject ܕܘܙܘܬܐ، ܐܝܐ ܟܠܗ ܝܗܘܐ introduction، ܒܫܡܢ ܡܘܪܩܠܢ ܚܕ ܕܠܝܐ. ܐܗܐ ܝܠܗ ܟܬܒܬܐ ܫܦܝܪܬܐ ܐܬܘܪܝܬܐ. ܚܒܪܐ ܕcalligraphy ܒܣܘܪܬ ܐܗܐ ܝܠܗ ܒܠܚܡܐ. ܟܠܗ outline ܝܠܗ. ܐܕܝܐ ܐܬܚ ܠܐܟܐ، ܠܐܟܐ ܒܐܬܝܐ ܝܘܚ. ܚܙܝܡܘܢ ܐܚܘܢܘ̈ܬܝ. ܠܐܟܐ ܒܐܬܝܐ ܝܘܚ pictogram، ܡܘܕܝ ܕܪܐ ܐܒܗ̈ܬܢ ܟܬܝܒܐ ܝܢܐ. Pictogram، ideogram. Pictogram ܝܠܗ picto ܝܠܗ ܫܟܠܐ، gram ܝܠܗ ܟܬܒܬܐ. ܐܗܐ ideogram، ܝܥܢܝ idea. ܐܕܝܐ ܒܐܙܠܝܬܘܢ، ܒܥܝܬ ܥܒܪܝܬܘܢ ܓܘ ܚܕ ܓܕܐ ܒܚܙܝܬܘܢ ܕܘܠܗ ܚܕ circle ܘܚܕ ܣܡܘܩܬܐ ܓܘܗ، ܚܕ ܣܡܘܩܬܐ. ܐܗܐ ܝܠܗ ideogram، ܝܠܗ idea، ܠܐ ܝܠܗ ܟܬܒܬܐ. ܟܬܝܒܐ ܝܢܐ ܒܝܗ، ܚܪܬܐ Semitic language، ܟܬܝܒ̈ܬܐ ܫܡܝ̈ܐ ܠܫܢܐ ܐܟܕܝܐ، ܚܪܬܐ ܒܪܚܫܚ ܥܠ، ܐܝܟ ܕܐܡܪܬ، ܟܬܒܬܐ ܕܨܨܐ، Assyrian dialect، ܠܥܙܐ ܐܬܘܪܝܐ، ܠܥܙܐ ܒܒܠܝܐ، ܠܥܙܐ ܒܒܠܝܐ ܦܪܝܩܐ ܝܠܗ، ܠܥܙܐ ܐܬܘܪܝܐ ܦܝܫܐ ܝܠܗ ܓܘ ܟܠ ܐܢܝ ܕܝܢܐ ܗܡܙܘܡܐ ܣܘܪܬ ܐܕܝܘܡ ܝܘܡܐ، ܓܘ ܕܫܬܐ ܕܢܝܢܘܐ، ܓܘ ܐܘܪܡܝ، ܓܘ ܗܟܪܝ. ܐܢܝ ܝܢܐ ܠܥܙܐ ܐܬܘܪܝܐ. ܐܗܐ ܝܠܗ ܠܥܙܐ ܒܒܠܝܐ، ܐܝܟ ܕܐܡܪܝ ܥܪܒܝ انقرض، extinct ܗܘܐ ܠܗ. ܡܢܗ ܦܠܛܐ ܝܠܗ ܠܫܢܐ ܐܘܪܝܐ، كتاب آشوري. ܐܕܝܐ ܒܥܓܒܝܬܘܢ ܚܙܝܬܘܢ ܩܕ، ܝܥܢܝ، ܝܗܘܕܝ̈ܐ ܒܘܫ ܝܢܐ ܚܡܝܐ ܟܬܒܬܐ ܡܢܢ، ܐܝܟ ܫܡܐ، ܐܝܟ ܟܬܒܬܐ ܐܬܘܪܝܬܐ. ܐܕܝܐ ܠܐܟܐ ܐܬܬ ܣܝܢ ܣܘܪܬ، ܘܥܪܒܝ ܕܐ ܡܢܗ ܝܠܗ ܦܠܛܐ ܡܢ ܐܪܡܝܐ، Imperial Aramaic ܡܘܕܝ ܝܠܗ، ܐܡܦܪܛܘܪܘܬܐ ܬܓܠܬ ܦܠܣܪ ܡܘܪܐ ܠܗ ܣܘܪܬ ܠܫܢܐ ܐܪܡܝܐ ܓܘ ܐܡܦܪܛܘܪܘܬܐ ܘܣܢܚܝܪܘ ܡܠܟܐ ܥܒܝܕܐ ܠܗ official. ܐܝܡܢ ܚܕ language ܗܘܐ ܝܠܗ official، ܐܕܝܐ English ܕܐܟܝ ܗܘܐ ܠܗ language international؟ ܣܒܒ ܗܘܐ ܠܗ ܒܬܪܗ ܚܕ empire. ܝܗܘܐ ܝܥܢܝ ܒGreat Britain. ܠܫܢܐ ܕܣܘܪܬ ܗܘܐ ܠܗ، ܠܫܢܐ ܐܪܡܝܐ ܗܘܐ ܠܗ ܒܬܪܗ Great Assyria. ܩܕ impose ܩܐ ܡܘܕܠܐ ܩܐ ܟܠ ܐܬܪ̈ܘܬܐ. ܐܝܬ ܒܪܝ ܠܗ ܚܕ ܟܬܒܬܐ ܒܩܪܝܐ ܝܢܐ آشوري. ܠܐܟܐ ܐܝܬܠܢ، ܡܢ ܣܘܪܬ ܐܝܬܠܢ ܐܣܛܪܢܓܝܠܝ، ܓܘ ܐܣܛܪܢܓܝܠܝ ܐܝܬܠܢ ܡܕܢܚܝܐ، ܐܝܬܠܢ ܐܝܐ ܕܐܕܝܐ، ܘܐܚܪܬܐ ܝܠܗ ܣܪܛܘ ܕܡܥܪܒܝܐ. ܐܗܐ ܐܬܘܬ̈ܐ ܕܐܟܝ ܝܢܐ ܫܪܘܝܐ، ܒܚܫܒܢ ܕܢܝܐܝܠ ܠܐܟܐ ܝܠܗ. ܛܠܒ ܠܗ ܡܢܝ ܕܐܟܝ ܝܢܐ ܐܬܘܬ̈ܐ ܫܪܘܝܐ. ܐܢܝ ܡܨܪ̈ܝܐ ܝܗܘܘ ܐܢܝ ܩܕܡܝ̈ܐ ܕܫܘܪܐ ܠܗܘܢ alphabet، ܚܕ system ܕܫܟܠ̈ܐ، ܟܠ ܫܟܠܐ ܛܝܪܐ ܝܠܗ A، ܗܘ ܐܚܪܢܐ ܠܝܬܢ ܝܠܗ B. ܚܪܬܐ ܦܝܢܝܩܝ̈ܐ، ܫܪܘܝܢܝ̈ܐ ܒܚܙܝܬܘܢ، ܚܪܬܐ ܐܪܡܝ̈ܐ، ܚܪܬܐ ܡܢ ܐܪܡܝܐ ܦܠܛܐ ܝܠܗ ܣܘܪܬ، ܡܢ ܣܘܪܬ ܦܠܛܐ ܝܠܗ ܐܘܓܘܪ، ܐܢܝ ܝܢܐ ܬܘܪܟܡܢ ܕܝܢܐ ܒܚܝܐ ܓܘ، ܬܘܪܟܝܐ ܕܝܢܐ ܒܚܝܐ ܓܘ China، ܓܘ ܚܕ ܝܘܡܐ ܚܕ ܡܢ ܫܠܝܚ̈ܐ ܕܝܢ 200,000 ܡܢ ܐܘܓܘܪ ܥܒܝܕܐ ܝܠܗ ܟܪ̈ܣܛܝܢܐ ܓܘ ܚܕ ܝܘܡܐ. ܐܢܝ Mongolian، ܗܠ ܐܕܝܐ ܟܬܝܒܬܐ ܐܢܝ ܡܘܕܝ ܩܕ ܡܢܢ ܝܠܗ ܫܩܝܠܐ. ܠܐܟܐ ܝܠܗ نبطيين، أنباط، ܡܢ نبطيين ܦܠܛܐ ܝܠܗ ܥܪܒܝܬ. ܐܕܝܐ ܐܢܝ ܠܫܢܐ ܡܢ ܐܪܡܝܐ ܦܠܛܐ ܝܠܗ ܐܘܪܝܐ، ܦܠܛܐ ܝܠܗ Palmyra، Palmyra ܝܠܗ تدمر، ܒܠܟܐ ܫܡܝܥܐ ܠܘܟܘܢ ܓܘ ܣܘܪܝܐ ܕܝܗܘܐ ܥܒܝܕܐ ܗܢܐ ܙܝܢܐ. ܐܢܝ ܡܢܕܥܝܐ ܝܢܐ، ܘܠܫܢܐ ܦܗܠܘܝܬ ܐܝܪܢܝܐ ܟܬܝܒܐ ܗܘܐ ܒܐܪܡܝܬ. ܘܠܐ ܐܚܟܝ ܟܬܝܒܐ ܗܘܐ، ܗܡܙܡܝ ܗܘܐ ܘletters ܕܝܗ ܟܠܗ correspondence ܕܝܗ. ܐܕܝܐ ܐܢܝ ܝܢܐ ܡܚܠܬܐ ܐܬܘܬ̈ܐ ܕܝܢ، 22 ܐܬܘܬ̈ܐ. ܐܢܝ 22 ܐܬܘܬ̈ܐ ܕܐܝܬܠܢ، ܗܡܢܝܬܘܢ expert ܒlanguages ܡܪܐ ܝܢܐ، ܒܥܕܢܐ ܕܝܗܘܐ ܣܦܪܝܘܬܢ ܕܪܐ ܕ9، ܕܪܐ ܕ10. ܐܚܢܢ ܒܘܫ ܐܝܬ ܗܘܐ ܠܢ words ܡܢ ܠܫܢܐ ܕLatin، ܕܝܗܘܐ Roman Empire. ܠܫܢܐ ܣܘܪܬ ܐܝܬ ܗܘܐ ܠܢ ܒܘܫ word ܡܢ ܠܫܢܐ ܝܘܢܝܐ، Greek. ܐܝܬ ܗܘܐ ܠܢ millions of words. ܐܢ ܓܫܩܝܬܘܢ، ܩܪܝܬܘܢ ܠܐܟܐ، ܗܝܟ ܡܢܕܝ ܠܐ ܦܪܡܝܬܘܢ ܡܢ ܕܐܢܝ. ܐܢܝ ܟܠܗ words ܕܝܢ ܕܝܘܚ ܫܒܝܩܐ، ܡܘܢܫܝܐ. ܚܙܝܬܘܢ. ܐܢܐ ܠܐ ܐܡܪܢ ܠܫܢܐ ܣܘܕܝܐ، ܠܫܢܐ ܣܦܪܝܐ، ܐܡܪܢ ܠܫܢܐ ܥܬܝܩܐ، ܠܫܢܐ ܚܕܬܐ ܩܕ ܒܘܫ ܗܣܢܝܐ ܗܘܝܐ ܩܐܠܘܟ. ܐܕܝܐ ܐܢܐ ܚܢܐ ܐܫܬܐ ܢܡܒܘܪ̈ܐ، ܫܒܥܐ ܕܠܘܬܘ. ܚܙܝܬܘܢ ܒܠܝܘܢܐ ܕܢܡܒܘܪ̈ܐ ܝܥܒܕܝ. ܐܚܢܢ ܐܝܬܠܢ 22، ܗܕܟ ܚܒܪ̈ܢܐ ܐܝܬ ܗܘܐ ܠܢ ܪܒܐ ܒܠܫܢܐ ܣܘܪܬ. ܠܐܟܐ ܐܗܐ production ܕܝܢ ܗܘܝܐ ܝܠܗ، ܗܡܫܐ ܗܘܝܚ ܒܫܢ̈ܐ ܩܕܡ ܐܕܝܐ. ܐܢܝ programs ܝܢܐ، ܚܕ ܡܢ ܘܐܓܢܝܓܪ ܝܠܗ، ܘܐܚܪܢܐ ܟܬܘܒܐ ܣܘܪܝܝܐ، ܘܐܢܝ ܩܕ ܥܒܝܕܐ ܚܕ ܣܢܝܐ ܡܣܠܐ ܩܐ ܟܬܒ̈ܐ ܕܝܢ. ܐܗܐ ܝܠܗ ܚܕ ܛܘܦܣܐ ܡܢ ܟܬܒܐ ܕܥܕܬܐ، ܪܒܐ ܫܦܝܪܐ. ܟܬܝܒܬܐ ܪܒܐ ܪܒܐ ܫܦܝܪܬܐ ܣܘܕܢܬܐ. ܚܙܝܡܘܢ. ܙܘܥ̈ܐ ܣܘܕܢ̈ܐ ܝܬܝܒ̈ܐ، ܐܬܘܬ̈ܐ ܫܦܝܪ̈ܐ، ܠܚܝܡ̈ܐ، ܩܛܝܪ̈ܐ ܒܘܕܠܐ، ܟܠ ܚܕ ܒܫܘܦܗ. ܗܕܟ ܠܐܟܐ، ܐܚܘܢܢ ܢܝܢܐ ܒܠܡܣܘ، ܒܬܪ ܬܪܝ ܫܒ̈ܬܐ ܒܫܪܐ ܚܕ ܚܘܪܙܐ ܪܒܐ ܣܘܕܢܐ، live teaching ܥܠ computers. ܡܢ England، ܐܢܝ ܕܪ̈ܣܬܐ ܡܩܪܘܒܐ ܝܠܗ، ܐܢܝ ܕܪ̈ܣܬܐ ܡܩܪܘܒܐ ܝܠܗ، ܚܙܝܡܘܢ ܠܐܟܐ. ܐܝܐ ܟܬܝܒܬܐ ܝܗܒܐ ܠܝ ܩܐܠܗ، ܟܬܝܒܬܐ ܕܐܝܕܐ، ܐܡܪܢ، ܫܡܝ، ܐܡܪܝ ܦܠܢ ܟܬܝܒܬܐ ܫܦܝܪܬܐ ܝܠܗ ܕܐܝܕܐ. ܟܬܝܒܬܐ ܕܐܝܕܐ ܫܦܝܪܬܐ ܝܠܗ. ܐܡܪܝ ܩܡܘ ܠܐ ܒܪܢ ܚܕܐ ܟܬܝܒܬܐ ܕܐܝܕܐ ܫܦܝܪܬܐ. ܕܐܟܝ ܕܝܢܐ English ܒܟܬܒܐ cursive، ܐܢ ܐܚܪܢܐ ܟܬܒܐ، ܐܝܬ ܒܪܝܐ ܠܢ ܐܝܐ ܟܬܝܒܬܐ. ܢܝܢܐ ܒܐܗܐ ܚܘܪܙܐ ܥܒܕܘ ܠܗ ܡܩܪܐ ܣܘܪܬ live ܥܠ computer، ܐܚܪܢܐ face to face ܬܘܐ ܡܢ ܐܢܫ̈ܐ. ܦܨܠܐ ܦܨܠܐ ܕܩܪܝܬܐ، beginners, intermediate، ܘgrammar ܘܫܪܟܐ. ܐܕܝܐ ܐܗܐ ܟܬܝܒܬܐ ܝܗܒܐ ܠܝ ܩܬܗ، ܟܬܝܒܬܐ ܕܐܝܕܐ ܝܠܗ. ܐܗܐ ܟܠ ܚܕ ܡܢܘܟܘܢ ܡܨܐ. ܬܡܐ ܚܘܪܙܐ ܝܠܗ ܚܘܪܝ، ܟܠ ܒܥܐ ܗܘܐ ܠܗ. ܐܗܐ ܝܠܗ website ܕܝܗ. ܐܗܐ ܝܠܗ ܟܬܝܒܬܐ ܕܐܝܕܐ. ܐܗܐ ܟܬܝܒܬܐ ܕܐܝܕܐ ܝܠܗ، ܚܙܝܡܘܢ. ܟܬܝܒܬܐ ܪܒܐ ܫܦܝܪܬܐ. ܗܐ، ܐܝ ܟܬܝܒܬܐ ܝܠܗ، ܐܝܢܐ ܒܫܟܪܐ ܥܒܝܕܢ ܚܕܟܡܐ ܡܢܕܝܢ̈ܐ ܩܕ ܗܘܝܐ ܒܘܫ ܩܢܘܢܝܬܐ. ܐܗܐ ܪܒܐ ܫܦܝܪܬܐ ܟܬܝܒܬܐ ܝܠܗ. ܩܡܘ ܓܪܓ ܐܢܫ̈ܐ ܐܡܪܝ ܦܠܢ ܟܬܝܒܬܐ ܫܦܝܪܬܐ ܝܠܗ، ܦܠܢ ܠܐ، ܕܘܠܗ ܟܬܝܒܬܐ ܕܐܝܕܐ ܝܠܗ. ܪܒܐ ܡܢ ܟܬܒ̈ܐ ܦܠܘܛܐ ܝܢܐ ܐܕܝܐ ܒܕܐܗܐ. ܫܥܪ̈ܐ ܡܢܕܝܢ̈ܐ ܡܚܘܒܐ ܝܢܐ ܐܗܐ. ܐܕܝܐ ܬܝܡܘܢ ܚܕ ܣܦܪ ܥܒܕܚ ܐܚܘܢܘ̈ܬܝ ܓܘ ܙܒܢܐ. ܟܕ ܐܚܢܢ، ܚܙܝܡܘܢ، ܩܐ ܚܕܟܡܐ ܚܒܪ̈ܘܬܐ ܬܢܘܝܢܐ ܩܘܕܡܐ، ܚܕܟܡܐ ܕܘܪ̈ܫܐ ܗܘܝܢܐ ܡܢ ܚܕܟܡܐ ܦܪ̈ܨܘܦܐ ܐܝܬܢ ܠܐܟܐ ܝܢܐ، ܝܐ ܡܫܡܘܥܐ ܠinternet، ܐܝܡܢ ܕܥܒܪܢ، ܪܒܐ ܓܗ̈ܐ lecture ܝܘܢ ܩܐ ܩܘܪܕܝܐ ܥܒܪܐ ܝܢܐ ܥܒܕܐ ܝܢܐ claims، ܐܕܐ ܥܒܕܐ ܝܢܐ، ܩܕ ܐܗܐ ܐܪܥܐ ܕܝܗ ܝܠܗ. ܐܗܐ ܐܪܥܐ ܐܚܢܢ ܝܘܚ احتلال. ܗܡܢܝܬܘܢ، ܦܓܒܝܬܘܢ. ܐܚܢܢ ܡܢ ܡܕܝܢܬܐ ܝܘܚ، ܐܝܢܐ ܐܝܐ ܐܪܥܢ ܝܠܗ. ܐܝܬ ܐܢܐ ܕܪܫܢ ܡܢܝܗܝ ܚܕ ܓܗܐ، ܚܕ ܬܪܝ ܓܗ̈ܐ ܗܘܝܐ ܝܢܐ ܚܒܪ̈ܘܬܝ، ܗܘܝܢ ܓܠܒܢܐ، ܐܢܝ ܒܓܢܝܗܝ ܡܘܕܝ ܝܢܐ ܩܕ ܩܪܝܡܢ. ܐܡܝܪܢ ܩܬܝܗܝ طيب، ܐܚܢܘܟܘܢ ܗܡܘܢܐ ܝܘܚ ܒܝܘܟܘܢ، ܚܕ ܥܡܐ ܝܬܘܢ، ܓܪܓ ܚܝܝܬܘܢ ܒܫܠܡܐ. ܐܚܢܢ ܐܝܬܠܘܟܘܢ ܐܢܫ̈ܐ ܣܒ̈ܐ، ܐܢܫ̈ܐ ܝܠ̈ܐ ܙܥܘܪ̈ܐ، ܐܝܬܠܘܟܘܢ كادحين ܐܝܟ ܕܐܡܪܝ، ܐܢܫ̈ܐ ܕܦܠܚܝ ܩܫܝܐ، ܩܕ ܡܝܬܝ ܚܕ ܚܝܘܬܐ ܐܝܩܪܐ ܩܐ family ܕܝܗ. ܚܫܝܚܐ ܝܬܘܢ ܟܠ ܡܢܕܝ. ܐܚܢܢ ܗܡܘܢܐ ܝܘܚ، ܒܥܝܚ ܚܝܝܬܘܢ ܒܫܠܡܐ. ܐܝܢܐ ܐܝܬܠܘܟܘܢ ܚܕ problem ܪܒܐ ܓܘܪܬܐ، ܐܚܢܘܟܘܢ ܩܘܪܕܝܐ. Problem ܝܠܗ ܐܚܢܘܟܘܢ ܟܬܝܒܬܐ ܠܝܬܠܘܟܘܢ. ܐܝܡܢ ܟܬܝܒܬܐ ܡܘܕܝ ܝܠܗ؟ ܟܬܝܒܬܐ ܝܠܗ تاريخ. ܝܐܡܪܝ before history، ܝܥܢܝ before writing. After history، ܝܥܢܝ after writing. ܐܚܢܘܟܘܢ ܒܐܢܝ ܫܢ̈ܐ ܐܚܪ̈ܝܐ ܫܩܠ ܠܘܟܘܢ ܟܬܒܬܐ ܕܥܪܒܝ. ܐܚܢܢ ܐܝܬܠܢ ܟܬܝܒ̈ܬܐ، ܐܝܬܠܢ ܡܠܝܘܢ̈ܐ ܕܠܘܚ̈ܐ ܬܚܘܬ ܐܪܥܐ ܗܠܐ ܠܐ ܝܢܐ ܦܘܠܛܐ. ܠܐ ܝܘܢ ܐܢܐ ܐܡܪܐ، ܐܡܝܪܐ ܠܗ ܐܝܬ ܗܘܐ supervise ܥܒܕܐ Assyrian dictionary ܓܘ University of Chicago، ܐܡܝܪܗ ܐܝܬܠܢ millions of tablets under earth. ܐܚܟܝ ܠܐ ܝܠܗ ܗܘܝܐ ܫܠܡܐ ܓܘ ܥܝܪܩ ܦܠܛܚ ܠܗܘܢ. ܫܒܘܩ ܡܢ ܡܐܐ ܕܐܠܦ̈ܐ ܝܢܐ ܓܘ museums ܕܕܘܢܝܐ. ܐܚܢܢ ܒܬܪ ܟܬܒܬܐ ܐܟܕܝܐ ܟܬܝܒܚ ܒܐܪܡܝܐ، ܒܬܪ ܐܪܡܝܐ ܟܬܝܒܚ ܒܣܘܪܬ، ܒܬܪ ܣܘܪܬ ܟܬܝܒܚ. ܐܚܢܘܟܘܢ ܗܝܟ ܡܢܕܝ ܠܝܬ ܠܘܟܘܢ. ܬܐ ܟܐ ܗܘܐ ܠܘܟܘܢ ܚܕ ܡܢܕܝ ܩܪܚ ܗܘܐ ܩܕ ܗܡܢܚ ܗܘܐ. ܗܡܢܬ ܦܬܠܗ ܩܐ ܐܘܕܠܐ ܐܡܝܪܗ ܕܘܙ ܝܠܗ. ܐܢܬ ܠܝܬ ܠܘܟ ܟܬܒܬܐ، ܠܝܬ ܠܘܟ تاريخ. ܕܐܟܝ ܡܨܬ ܐܬܝ ܡܙܒܛܬ ܐܢܝ ܡܢܕܝܢ̈ܐ ܩܕ ܕܝܘܟ ܝܢܐ؟ ܐܝܬ ܟܬܒܬܐ ܟܣܠܢ ܝܠܗ identity، ܝܠܗ هوية ܕܝܢ، ܝܠܗ ܐܝܩܪܐ ܕܝܢ. ܐܕܝܐ ܒܚܙܝܬܘܢ ܐܗܐ ܟܬܒܬܐ ܕܝܢ ܩܐ ܕܘܢܝܐ ܕܐܟܝ ܝܠܗ ܝܗܒܠܬܐ civilization. ܐܢܐ ܠܐ ܝܘܢ exaggerate ܥܒܕܐ، ܫܡܥܝܬܘܢ ܠܗ ܡܢ ܡܘܚܒܘܢ ܢܘܟܪܝܐ. ܗܕܝܐ ܐܬܚ ܠܐܟܐ، ܐܗܐ ܣܦܪ ܝܠܗ travel through time، ܣܦܪ ܓܘ ܙܒܢܐ. ܟܬܝܒ̈ܬܐ ܗܡܫܐ ܡܬܝܘܢ ܒܠܐ، ܟܬܝܒ̈ܬܐ ܣܘܪܝܬ ܟܡܐ ܫܦܝܪ̈ܐ. ܠܐܟܐ ܒܐܬܝܐ ܝܘܚ ܠcave art. ܒܚܕܝܐ ܝܘܢ ܒܚܙܝܐ ܝܘܚ ܕܐܢܝ ܣܒܩܘܪܐ ܒܘܬ origin ܕܟܬܒܬܐ ܐܠܦܒܝܬ. ܐܝܐ cave art، ܕܐܟܝ ܝܠܗ art ܫܪܘܝܐ ܓܘ ܓܦܐ. ܟܠܢ ܝܕܥܚ ܓܘ ܓܦܐ ܝܢܐ ܫܘܪܝܐ art. ܐܬܚ ܠܐܟܐ، ܐܗܐ ܝܠܗ ܓܦܐ ܫܢܝܕܪ، ܝܠܗ ܓܘ ܐܪܥܐ ܕܐܬܘܪ، ܓܘ ܐܪܒܝܠ. ܚܕ ܓܦܐ ܝܠܗ ܪܒܐ ܓܘܪܐ، ܒܚܙܝܐ ܝܬܘܢ. ܗܕܐ ܡܢܕܝܢ̈ܐ ܦܘܠܛܐ ܝܢܐ ܡܐܟܐ. ܚܕ ܡܢ skeletons ܚܙܝܘܢ، ܝܗܘܐ 65,000 years old، ܝܗܘܐ Neanderthal. ܘܐܢܐ ܥܒܕ ܠܝ genetic test، ܦܠܛ ܠܗ part ܕܝܝ Neanderthal. ܐܡܢܘܟܘܢ ܕܘܙ ܐܬܝܠܗ part of ܕܝܘ Neanderthal. فܐܢܐ ܐܢ ܬܗܡܢ ܩܕ ܐܢܐ ܡܢ عراقي أصلي. ܐܝܬܐ، ܓܘ ܕܐܗܐ cave art، ܐܢܐ ܡܢܕܝܢ̈ܐ ܡܫܟܘܚܐ ܝܢܐ thousands of thousands of years. ܡܐܟ ܕܐܡܪܬ 30 ܫܢ̈ܐ، 40,000 ܫܢ̈ܐ ܡܫܟܘܚܐ ܝܢܐ ܐܢܐ art. ܠܐ ܝܕܥܝ ܗܘܐ ܟܬܒܬܐ. ܒܥܝܐ record ܥܒܕ ܚܕ incident، ܚܕ ܐܗܘܠ ܕܝܠܗ، ܚܕ ܩܘܡܬܐ. ܐܕܝܐ ܠܐܟܐ ܒܚܙܝܐ ܝܬܘܢ ܐܢܐ ܟܐܦ̈ܐ، ܐܢܐ ܫܟܠ̈ܐ ܥܬܝܩ̈ܐ ܝܢܐ، ܪܒܐ ܥܬܝܩ̈ܐ. ܠܐܟܐ ܕܘܠ ܚܕ ܕܢܐ ܐܗܐ ܫܟܠܐ 30,000 ܫܢ̈ܐ ܝܠܗ. ܕܘܠ ܒܬܪ ܡܢ ܕܐܗܐ ܫܟܠܐ ܐܗܐ ܐܢܫܐ ܒܥܝܠܗ record ܥܒܕ ܩܕ ܚܕ ܕܢܐ ܡܚܝܘܢܐ ܕܪܒܢܐ ܢܦܝܠܐ ܝܠܗ، ܕܘܢܐ ܬܪܝ ܓܢܬ̈ܐ ܐܬܝܐ ܠܗܪܝܘ، ܘܕܘܠ ܚܕ ܛܝܪܐ ܡܪܘܡܐ ܚܕ ܚܝܘܢ. ܐܗܐ 30,000 ܫܢ̈ܐ ܝܠܗ. ܐܗܐ ܕܐ ܒܥܕܢܐ ܕܐܝܬ ܗܘܐ ܡܡܘܬ، ܗܘ ܚܝܘܢ ܕܡܡܘܬ ܐܕܝܐ ܠܝܬ، ܝܠܗ ܒܒܐ ܕܦܝܠܐ، ܐܢܫ̈ܐ ܒܨܝܕܘ. ܐܗܐ ܫܟܠܐ ܝܠܗ ܙܘܕܐ ܡܢ 40,000 ܫܢ̈ܐ. ܐܬܬ ܠܐܟܐ. ܝܥܢܝ، ܗܐ؟ ܠܐ، all over the world. ܡܚܙܘܝܐ ܟܬܒܬܐ، ܒܪܢܫܐ ܚܢܙܘ. ܗܕܝܐ ܠܐܟܐ ܡܘܕܝ ܡܚܙܝܐ؟ ܦܠܫܐ. ܐܘܐ ܦܠܫܐ ܝܠܗ 30,000 years ago. ܝܥܢܝ ܐܢܫ̈ܐ ܡܢ ܕܐܝܓܗ ܦܠܫܝ ܗܘܘ. ܕܘܢܐ ܬܪܝ ܓܢܬ̈ܐ، ܬܪܝ، ܕܘܢܐ ܒܥܝ ܦܠܫܝ. ܐܗܐ ܫܟܠܐ ܪܒܐ ܥܬܝܩܐ ܝܠܗ. ܐܕܝܐ ܐܬܚ ܠܐܟܐ، ܐܗܐ ܡܚܙܘܝܐ pictogram، ܝܥܢܝ ܫܟܠܐ ܐܢܫ̈ܐ ܟܬܝܒܐ ܒܐܘܪܚܐ ܕܫܟܠܐ. ܐܚܪܬܐ ܒܐܬܝܐ ܝܘܚ ideogram، ܕܐܟܝ ideas ܟܐ ܟܬܒܝ ܗܘܘ. ܫܘܪܐ ܠܗ ܒܪܢܫܐ ܒܓܘܓܐ ܩܐ ideas. ܐܕܝܐ ܒܥܝ ܟܬܒ harvest، ܡܘ ܒܟܬܒ ܗܘܐ؟ ܓܪܫ ܗܘܐ ܫܟܠܐ ܕܡܓܠܐ، sickle. ܓܪܫ ܗܘܐ ܫܟܠܐ ܕܒܪܙܪܥܐ ܝܢܐ ܓܘ ܚܕ ܓܘܠܐ. Sickle plus grain means harvest. ܐܝܓܗ ܒܬ ܐܬܝ ܐܢܐ ܐܢܫ̈ܐ ܕܝܢܐ analyze ܥܒܕܐ ܐܢܐ tablets ܝܢ ܠܘܚ̈ܐ ܝܢ ܫܟܠ̈ܐ ܒܐܡܪ ܠܐܟܐ ܐܝܬ ܗܘܝܐ harvest. ܐܗܐ ܝܠܗ ܟܬܒܬܐ، ܠܝܬ ܗܘܐ ܠܗ ܚܕ ܐܘܪܚܐ ܐܚܪܬܐ. ܐܕܝܐ ܐܬܚ ܠܐܟܐ، ܐܢܝ ܫܟܠ̈ܐ ܝܢܐ. ܠܐ ܒܥܝܢ ܥܒܪܢ ܓܘ ܚܕ ܚܕ ܡܢܝܗܝ ܩܕ ܠܐ ܫܩܠܢ ܥܕܢܘܟܘܢ، already ܡܘܪܩܠܐ ܝܬܘܢ. ܐܚܟܝ ܥܒܘܕܘܢ concentrate ܥܠ ܕܐܘܐ ܕܠܐܟܐ. ܒܚܙܝܐ ܝܬܘܢ ܐܗܐ، ܐܗܐ ܝܠܗ origin ܕletter ܐܠܦ، ܐܘ A ܒEnglish. ܘܡܨܢ ܡܚܙܢ ܠܘܟܘܢ ܪܒܐ ܡܢܕܝܢ̈ܐ، ܐܢܐ ܓܘ TV ܥܒܕ ܠܢ ܚܕ ܚܘܪܙܐ، ܡܨܝ ܠܢ ܫܩܠܚ ܥܕܢܐ، ܐܢܐ ܚܕ ܠܐ ܒܥܝܚ ܡܪܝܚ. ܐܗܐ ܝܠܗ proof ܕܗܘ، ܐܘܟܐ ܝܗܘܐ graphic، ܐܘܐ ܝܠܗ real ܕܐܢܝ. ܠܐܟܐ ܕܘܠܗ transfer ܥܒܕܐ ܩܐ، ܙܐ ܠܐܟܐ. ܗܕܝܐ ܠܐܟܐ ܫܩܠܚ ܠܗ ܐܗܐ. ܠܐܟܐ ܒܐܟܠܐ ܝܠܗ. ܢܝܚܐ ܢܝܚܐ ܫܘܚܠܦ ܠܗ ܗܘܐ ܠܗ cuneiform. ܠܐܟܐ ܟܡܠ ܠܗ cuneiform means eat. ܠܐܟܐ ܐܢܝ ܟܠܗ ܗܕܟ ܝܢܐ. ܙܐ ܠܐܟܐ ܢܘܢܐ ܝܠܗ. ܠܐܟܐ ܫܘܚܠܦܐ ܠܗ، ܠܐܟܐ ܗܘܐ ܠܗ cuneiform، ܐܕܝܐ ܐܗܐ ܝܠܗ ܢܘܢܐ، ܐܕܝܐ ܡܚܙܢ ܠܘܟܘܢ ܐܗܐ ܕܢܘܢܐ، exactly ܐܝܟ ܕܝܠܗ، ܕܐܟܝ ܐܬܘܪ̈ܝܐ ܟܬܒܝ ܗܘܘ ܠܗ. ܗܪ ܗܕܟܐ ܟܬܒܝ ܗܘܘ ܠܗ ܐܬܘܪ̈ܝܐ. ܠܐܟܐ ܒܝܪܐ ܝܠܗ، ܐܢܝ ܟܠܗ ܐܝܬܠܗܘܢ، ܕܐܟܝ ܝܢܐ ܫܚܠܘܦܐ stage by stage، ܟܠ ܐܢܝ stages ܡܘܫܟܚܐ ܝܢܐ ܐܢܝ ܐܢܫ̈ܐ ܕܦܠܚܝ ܒܕܐܗܐ ܫܘܠܐ. ܐܗܐ ܝܠܗ، ܡܘ ܝܠܗ ܒܟܬܒܐ؟ Barley؟ Barley. ܐܗܐ ܝܠܗ ܣܥܪܐ، ܐܝܟ ܕܐܡܪܬ. ܕܘܢ ܡܛܝܐ ܚܪܬܐ ܗܕܟܐ ܝܢܐ ܒܟܬܒܐ. ܐܝܬܢ God، ܐܝܬܢ ܡܢܕܝܢ̈ܐ ܒܐܠܦ̈ܐ ܕܐܢܝ ܥܒܕܐ ܝܢܐ ܩܕ ܠܐ ܡܡܪܝܚ ܪܫܘܟܘܢ ܒܝܗ ܚܙܝ. ܠܐܟܐ ܒܟܬܒܐ ܚܙܝܡܘܢ ܐܗܐ ܫܟܠܐ ܝܠܗ B. ܝܥܢܝ ܕܒܫܐ. ܒܬ ܐܬܬ ܠܐܟܐ، ܙܐ ܕܐܟܝ ܟܠܫܝ ܗܘܘ ܒܝܠܗ، ܠܐܟܐ ܒܐܬܝܐ ܝܠܗ leave، ܛܪܦܐ. ܒܥܝ ܟܬܒ، ܒܥܝ ܚܕ ܐܚܪܢܐ ܡܩܪܒ، ܒܥܝ ܐܡܪ believe. ܦܡܘ ܒܟܬܒ ܗܘܐ؟ ܒܓܪܫ ܗܘܐ ܫܟܠ ܕܒܫܐ، ܒܓܪܫ ܗܘܐ، ܐܗܐ ܝܥܢܝ example ܡܝܘܢ. ܒܓܪܫ ܫܟܠ ܕܒܫܐ، ܒܓܪܫ ܫܟܠ ܛܪܦܐ، ܝܥܢܝ ܡܥܢܝܐ believe، ܗܡܘܢܢ. ܗܕܟܐ ܝܗܘܐ ܟܬܒܬܐ، ܠܝܬ ܗܘܐ ܚܕܐ ܟܬܒܬܐ ܐܚܪܬܐ. ܠܐܟܐ ܐܢ ܓܫܩܚ، ܢܘܢܐ ܝܠܗ. ܠܐܟܐ ܢܘܢܐ، ܡܬܒܝܢ ܒܠܐ ܓܘ ܡܘܕܝ ܝܠܗ؟ ܓܘ ܒܝܬܐ، ܓܘ ܚܕ ܒܝܬܐ. ܗܪ ܐܗܐ ܢܘܢܐ، ܚܪܬܐ ܡܘܕܝ ܝܠܗ ܗܘܝܐ؟ ܗܘܝܐ ܝܠܗ ܗܕܟܐ. ܚܙܝܬܘܢ، ܡܘܚܙܐ ܠܝ ܐܢ ܕܐܡܪܝ ܩܐܠܘܟܘܢ ܡܬܒܝܢ ܒܠܐ ܕܐܗܐ ܝܗܘܐ ܢܘܢܐ، ܐܗܐ ܝܗܘܐ ܢܘܢܐ، ܐܗܐ ܝܕܥܝܬܘܢ ܡܘܕܝ ܝܠܗ؟ ܚܕ ܡܢܘܟܘܢ ܡܨܐ ܝܕܥ ܡܘܕܝ ܝܠܗ؟ ܐܗܐ ܝܠܗ ܢܝܢܘܐ. ܐܗܐ ܝܠܗ ܢܝܢܘܐ. ܐܝܡܢ ܕܚܙܐ ܠܘܟܘܢ ܚܕ ܟܐܦܐ، ܕܝܡܘܢ ܗܡܙܘܡܐ ܝܠܗ ܒܣ ܕܢܝܢܘܐ. ܚܙܝ ܠܐܟܐ. Exactly ܝܠܗ ܢܝܢܘܐ. ܠܐܟܐ ܙܡܝܪ ܒܐܡܪܐ the ideogram used to denote the city of Nineveh. ܐܝܐ ܝܗܘܐ. ܐܝܟܐ ܕܐܙܠܬ، ܚܙܝܬ ܠܗ ܐܗܐ، ܚܙܝ ܐܕܝܐ ܒܐܬܝܐ ܝܘܚ ܠAkkadian cuneiform. ܐܗܐ ܝܗܘܐ ܫܢܬ 3300 ܡܩܕܡ ܡܫܝܚܐ ܗܠ 100، ܗܠ ܫܢܬ 100 ܚܪܬܐ ܐܢܐ ܦܪܩ ܠܗ. ܚܙܝܡܘܢ ܡܓܠܬܐ ܕܢܝܢܘܐ، ܕܦܠܛܐ ܐܕܝܐ ܓܘ California. ܚܙܝ ܡܘܕܝ ܝܠܗ ܥܠܘܠܗ، ܫܡܐ ܡܘ ܕܐܟܝ ܝܠܗ؟ ܒܝܬܐ ܢܘܢܐ ܓܘܗ. ܒܚܙܝܐ ܝܬܘܢ؟ ܐܕܝܐ ܐܗܐ ܕܘܠܗ ܓܪܘܣܐ ܠܝ، ܝܢ ܡܚܠܝܬܐ. ܐܝܐ ܟܘ ܕܟܬܘ. ܐܕܝܐ ܒܕܐܟܝ ܟܬܒܝ ܗܘܘ؟ ܚܕ ܩܝܣܐ ܡܐܟ ܕܐܗܐ، ܛܝܣܝ ܗܘܘ ܠܗ ܓܘ ܛܝܢܐ، ܡܬܒܝ ܗܘܘ ܠܗ ܩܡ ܫܡܫܐ. ܚܪܬܐ ܡܘܫܟܚ ܠܗܘܢ ܩܕ ܐܢ ܡܩܕܝ ܠܗ ܒܘܫ ܨܦܝܝ ܝܠܗ. ܫܩܠ ܠܗ ܥܕܢܐ. ܐܗܐ ܒܫܡܫܐ ܡܒܪܝ. ܐܢܐ ܐܗܐ ܟܬܒܬܐ ܝܠܗ. ܚܙܝ ܐܗܐ ܝܥܠܐ ܬܪܝ ܝܠܗ. ܐܕܝܐ ܒܚܙܝܬܘܢ ܐܗܐ ܕܝܢܐ ܗܡܫܐ ܡܦܠܘܚܐ ܡܘܕܝ ܝܠܗ. ܐܗܐ ܝܠܗ ܟܐܦܐ ܕܐܕܕ ܢܝܪܪܝ، ܚܕ ܡܢ ܓܠܒܝܬ̈ܗ، ܡܘܬܒܐ ܓܘ ܩܨܪܐ، ܟܬܒܬܐ typography ܕܝܗ، ܟܬܒܬܐ ܠܡܣܡܪ̈ܐ، ܟܡܐ ܫܦܝܪܬܐ، ܙܥܘܪܬܐ ܙܥܘܪܬܐ، ܒܪܚܫܐ ܣܘܕܢܬܐ، ܪܒܐ event ܟܬܝܒܐ ܝܠܗ ܥܠ ܕܐܗܐ ܟܐܦܐ ܕܝܢܐ ܡܘܫܟܚܐ ܟܬܝܒܐ ܠܗ ܪܒܐ ܓܘܪܐ. ܚܙܝܡܘܢ، ܫܟܠܐ ܝܠܗ، ܩܝܡܬܐ ܝܠܗ، ܐܝܢܐ ܟܬܒܬܐ ܚܫܬܐ ܝܠܗ، ܒܪܝܫܐ ܒܪܝܫܐ ܕܟܠ ܕܐܢܝ objects ܕܝܢܐ، ܡܢܕܝܢ̈ܐ ܕܝܢܐ ܚܪܙܬܐ، ܣܘܕܢܬܐ. ܗܡܢܝܬܘܢ ܐܗܐ ܟܬܒܬܐ ܠܐ ܩܝܬܐ ܗܘܐ ܒܕܐܢܝ ܠܝܢ̈ܐ ܕܐ. ܐܠܬܚ ܡܢ ܠܝܢ ܚܕܟܐ ܝܠܗ، ܠܥܠ ܡܢ ܠܝܢ ܚܕܟܐ. ܓܪܝܫܐ ܝܢܐ. ܐܢܝ ܚܙܝܡܘܢ ܟܐܦܐ ܫܦܝܪܐ. ܐܢܝ ܟܠ ܟܐܦ̈ܐ ܕܝܢܐ ܟܬܝܒܐ ܓܘܗ. ܐܗܐ ܝܠܗ قناة ܓܝܪܘܢ ܝܐܡܪܝ ܠܗ، ܓܝܪܘܢ channel، ܕܣܢܚܝܪܘ ܒܢܝܐ ܗܘܐ ܩܐ ܡܝܬܐ ܕܡܝ̈ܐ ܩܐ ܢܝܢܘܐ. ܟܠ ܟܬܝܒ̈ܬܐ ܝܢܐ ܠܐܟܐ ܥܠ ܕܐܢܝ ܟܐܦ̈ܐ، ܐܚܟܝ ܕܝܠܗ ܒܗܪܐ ܠܐ ܝܢܐ ܡܒܝܘܢܐ. ܐܢܝ ܟܬܝܒ̈ܬܐ ܕܝܗ ܝܢܐ. ܐܗܐ ܗܠ ܐܕܝܐ ܦܝܫܐ ܝܠܗ، ܩܘܪܒܐ ܠ3 ܟܝܠܘܡܬܪ̈ܐ ܝܠܗ. ܚܙܝܡܘܢ. ܐܘܐ ܝܬܝܒܐ ܝܠܗ ܥܠ ܟܐܦܐ ܕܝܢ، ܒܢܝܐ ܝܢܐ ܒܬܘ̈ܬܐ، ܚܕ ܒܝܬܐ ܐܚܪܢܐ ܕܘܠܗ ܬܡܐ. ܚܙܝ ܚܕ ܒܝܬܐ ܐܚܪܢܐ ܕܘܠܗ ܬܡܐ. ܐܕܝܐ، ܗܐ، ܐܢܝ ܡܢ ܕܗܝ قناة ܫܩܝܠܐ ܝܠܗ ܐܢܝ ܟܐܦ̈ܐ. ܐܬܚ ܠܐܟܐ ܚܙܝ ܟܐܦ̈ܐ ܕܝܢܐ ܦܠܛܐ ܡܚܘܬ ܐܪܥܐ، ܟܬܝܒ̈ܬܐ ܫܦܝܪ̈ܐ، ܚܪܝܙܐ، ܣܘܕܢܐ. ܐܗܐ ܝܠܗ typography ܥܬܝܩܬܐ ܕܝܢܐ ܐܒܗ̈ܬܢ ܡܘܦܠܚܐ. ܐܗܐ ܝܠܗ city planning. ܐܗܐ ܙܒܘܢܐ ܗܘܐ ܒ10 ܡܠܝܘܢ̈ܐ ܕܘܠܪ. ܠܐ ܙܘܒܢ ܒ10 ܡܠܝܘܢ̈ܐ. ܗܘ ܡܪܗ ܛܠܒ ܠܗ 13 ܡܠܝܘܢ̈ܐ. ܚܪܬܐ ܡܘ ܗܘܐ ܠܗ؟ ܦܠܝܛ ܠܗ ܓܘ news. ܓܘ New York ܝܗܘܐ ܐܝܐ. ܦܠܝܛ ܠܗ ܓܘ news ܩܕ ܐܗܐ ܝܠܗ ܚܕ ܗܕܟܐ ܦܐܫ ܙܘܒܢܐ. ܓܘ German museum ܝܕܥ ܠܗܘܢ ܩܕ ܐܗܐ ܦܝܫܐ ܝܠܗ ܓܢܝܒܐ ܡܢ museum. ܗܘܐ ܠܗ court. ܐܢܐ ܝܥܢܝ I followed the court. ܗܘܐ ܠܗ court، German ܫܩܠ ܠܗ. Court ܗܘܐ ܠܗ ܓܘ New York، ܐܗܐ ܟܐܦܐ، ܐܗܐ ܡܘܕܥܪܗ ܚܕ family ܡܢ ܕܐܢܝ ܕܬܢܐ. ܕܘܠܗ ܟܬܝܒܬܐ ܚܘܬܗ. ܚܕ family of Holocaust survivor ܡܘܝܘܐ ܡܢܗ. ܫܩܝܠܗ ܗܘܐ. ܟܡܐ ܝܠܗ، ܚܙܝ ܟܡܐ ܝܠܗ. 10 ܡܠܝܘܢ̈ܐ ܡܘܬܒܐ ܗܘܐ ܥܠܗ. ܐܢܝ ܚܙܝ ܩܕܡܬܐ ܟܬܝܒ̈ܬܐ ܕܐܟܝ ܝܗܘܐ. ܩܠܐ ܝܗܘܐ. ܗܓܝܢ̈ܐ. ܐܝܟ ܕܐܡܪܝ syllables. ܐܝܬ ܗܘܐ ܐ، ܐܝ، ܐܘ. ܒܐ، ܒܝ، ܒܘ. ܢܐ، ܢܝ، ܢܘ. ܝܥܢܝ ܐܝܬ ܗܘܐ ܙܘܕܐ ܡܢ 2500 ܩܠܐ. ܐܢܐ ܓܘ conference Assyriologist ܝܘܢ ܓܘ Helsinki، ܓܘ Finland. ܚܙܐ ܠܝ ܥܒܝܕܐ ܝܗܘܐ ܚܕ ܡܢܕܝ ܪܒܐ ܫܦܝܪܐ University Helsinki. ܥܒܝܕܐ ܝܢܐ ܚܕ computer ܐܬܘܪܝܐ reduce ܥܒܝܕܐ ܝܠܗ ܡܢ 2500 ܘܠܥܠ ܠ500 ܘܚܕܟܡܐ. ܐܝܬ ܐܢܝ ܥܒܝܕ ܠܗܘܢ ܚܕ computer ܩܕ ܡܚܝܐ ܠܫܢܐ cuneiform، ܟܠܝܗܝ ܒܪܝܫܐ ܡܚܙܘܝܐ ܗܘܐ ܩܬܝ display ܥܒܕܐ ܗܘܐ. ܐܝܬ ܐܢܝ ܟܠܗ ܓܘܗ ܕܐܟܝ ܟܬܒܝ. ܣܒܒ ܠܝܬ ܗܘܐ ܠܗܘܢ letters ܩܠܢ̈ܐ، ܐܗܐ ܝܗܘܐ. ܐܝܬ ܐܝܓܗ ܕܝܢܐ ܒܟܬܒܐ ܚܙܝ ܠܐܟܐ. ܠܐܟܐ ܕܘܠ ܡܘ ܝܠܗ ܒܐܡܪܐ؟ ܫܪܘ، ܝܥܢܝ king. ܠܐܟܐ ܒܐܡܪܐ ܝܠܗ ܠܐ ܫܐ ܡܘ ܘܐ. ܫܐ ܡܘ ܘܐ، heaven، ܫܡܝܐ. ܩܡܘ ܐܗܐ ܚܕ ܩܠܐ ܝܠܗ، ܐܗܐ ܚܕ ܩܠܐ ܝܠܗ، ܐܗܐ ܚܕ ܩܠܐ. ܚܙܝ، ܡܢܘ، ܡܢܘ، ܝܥܢܝ who، ܡܢܝ. ܠܐ ܝܠܗ؟ ܝܢ whom. ܠܐܟܐ ܒܐܡܪܐ ܝܠܗ ܝܠܗ، ܩܠܐ ܗܕܟܐ ܟܬܒܝ، ܐܫܬܪ. ܐܘ ܝܠܗ، ܝܠܗ ܐܫܘܪ، ܐܘ ܝܠܗ ܐܫܬܪ. ܕܝ ܚܕܟܡܐ ܕܦܢܐ ܝܠܗ ܒܚܙܝܐ ܨܦܝܝ. ܦܐ ܗܠ ܐܕܝܐ ܐܚܢܢ ܐܡܪܚ ܦܠܢ ܘܦܠܢ. ܠܐ ܝܠܗ؟ ܐܝܢܐ ܝܠܗ ܐܫܘܪ، ܐܠܗܐ ܐܫܘܪ، ܘܝܠܗ ܐܫܬܪ. ܘܡܠܘ، ܝܥܢܝ ܡܠܝ، had filled. ܒܚܙܝܐ ܝܬܘܢ، ܗܕܝܐ ܐܬܚ ܠܐܟܐ. ܒܐܡܪܐ ܝܠܗ ܙܐ ܢܝܢܘܐ. ܒܚܙܝܐ ܝܬܘܢ ܟܬܒܬܐ ܕܢܝܢܘܐ، ܢܘܢܐ ܓܘ ܒܝܬܐ. ܐܗܐ ܝܠܗ ܢܝܢܘܐ، ܘܕܝ ܠܝ ܦܠܘܟܘܢ ܢܝܢܘܐ ܕܗܕܟܐ ܟܬܒܝ ܠܗ. ܐܝܬ ܐܢܝ ܟܠ ܒܚܙܝܬܘܢ ܠܗܘܢ ܐܠܦܘ، ܐܠܦܘ، ܝܥܢܝ ox، ܐܠܦܝܢ، ܝܥܢܝ ܐܢܐ، ܐܕܝܐ ܐܬܬ ܠܐܟܐ. ܐܘ ܨܠܝ ܝܠܗ ܐܫܘܪ. I prayed unto Ashur. ܟܠ ܝܠܗ ܗܓܝܢ̈ܐ، ܚܕ، ܬܪܝ، ܬܠܬܐ، ܪܒܐ ܙܚܡܬ ܝܠܗ، ܡܚܕܝ ܟܝܢܝܐ. ܐܕܝܐ ܐܬܬ ܠܐܟܐ، ܫܝ ܡܝ. ܡܘܕܝ ܝܠܗ ܫܝ ܡܝ؟ My name. ܫܡܝ. ܚܙܝܡܘܢ. ܐܕܝܐ ܐܗܐ ܝܠܗ system ܩܕܡܝܐ ܕܐܬܘܬ̈ܐ ܕalphabet ܓܘ ܬܫܥܝܬܐ ܕܒܪܢܫܐ. ܐܢܝ ܡܢܕܝܢ̈ܐ ܕܝܢܐ ܒܐܡܪܐ academically accepted ܝܢܐ، ܠܐ ܝܢܐ، ܝܥܢܝ ܩܕ ܐܡܪܚ ܠܐ ܝܢ ܗܐ. ܗܠ ܕܚܕ ܥܕܢܐ ܡܙܒܛ ܚܕ ܡܢܕܝ ܐܚܪܢܐ. ܐܝܐ ܝܠܗ A، ܐܗܐ ܝܠܗ B، ܐܢܝ ܓܘ ܡܨܪ ܝܗܘܐ. ܐܢܝ ܐܬܘܬ̈ܐ ܓܘ ܡܨܪ ܡܫܟܘܚܐ ܝܢܐ. ܡܢܕܝ ܡܥܓܒܢܐ ܝܠܗ ܩܠܐ، ܝܠܗ ܩܠܐ ܕܫܡܝܐ، ܠܐ ܝܠܗ ܩܠܐ ܕܗܡܙܡܬܐ ܕܡܨܪܝܐ. ܦܐܡܪܐ ܝܢܐ ܐܝܬ ܗܘܐ ܐܢܫ̈ܐ ܫܡܝ̈ܐ ܓܘ ܡܨܪ ܩܕ ܐܝܬ ܠܗܘܢ ܐܝܕܐ ܓܘ ܕܐܗܐ ܫܘܠܐ. ܐܢܝ ܐܢܫ̈ܐ ܫܡܝ̈ܐ ܚܙܡܢ ܡܨܪ ܝܗܘܐ ܬܒܥ ܠܐܬܘܪ، ܝܗܘܐ ܬܚܘܬ ܐܡܦܪܛܘܪܘܬܐ ܕܐܬܘܪ. ܦܐ ܐܝܬ ܠܢ ܪܒܐ communities ܥܠ ܡܪܙܢܐ ܕܢܗܪܐ ܕܢܝܠ، ܐܝܓܗ ܕܝܗܘܐ ܐܬܘܪ̈ܝܐ ܬܡܐ ܛܠܩ ܠܗܘܢ، ܦܫܪ ܠܗܘܢ ܓܘ ܗܢܐ. ܦܠܐ ܝܢܐ ܒܝܕܥܝܐ ܩܕ ܩܡܘ ܩܠܐ ܗܘܐ ܩܠܐ ܕܐܬܘܪ̈ܝܐ، ܩܠܐ ܝܥܢܝ ܫܡܝ̈ܐ. ܐܗܐ ܝܠܗ ܚܕ alphabet ܚܕܬܐ ܕܐܘܓܪܝܬ. ܐܝܐ ܝܠܗ alphabet ܒܘܫ ܥܬܝܩܬܐ ܡܢ ܒܬܪ ܫܟܠܐ. ܝܥܢܝ system of writing، ܐܘܓܪܝܬ ܐܝܐ ܓܘ ܒܢܓܝܒܢ ܣܘܪܝܐ ܝܠܗ. ܡܢܕܪܫ ABCD ܝܠܗ ܗܕܟܐ ܡܫܟܘܚܐ ܝܢܐ، ܗܕܟܐ ܡܦܠܘܚܐ ܝܢܐ. ܫܪܘܝܐ ܝܠܗ ܝܥܢܝ system ܕalphabet. ܠܐܟܐ ܝܢܐ ܦܝܢܝܩܝ̈ܐ، ܒܫܩܠܐ ܝܢܐ ܡܢ ܐܘܓܪܝܬ ܦܝܢܝܩܝ̈ܐ، ܒܫܩܠܐ ܝܢܐ ܡܢܕܪܫ ܐܠܦ ܒܝܬ ܓܡܠ. ܡܬܝܘܢ ܒܠܐ، ܐܢܐ ܩܠܐ ܚܙܝܬܘܢ ܐܠܦ ܝܥܢܝ ܡܘ، ܚܙܝܬܘܢ ܒܠܫܢܐ ܕܝܢ ܝܠܗ. ܒܝܬ ܝܥܢܝ ܒܝܬܐ. ܓܡܠ ܝܥܢܝ ܓܘܡܠܐ. ܕܠܬ ܝܠܗ ܡܚܬܪܐ ܦܬܐ ܗܕܟܐ ܚܘܫ. ܙܝܢ ܝܠܗ ܙܝܢܐ. ܢܘܢ ܝܠܗ ܢܘܢܐ. ܐܢܝ ܝܢܐ ܦܝܢܝܩܝ̈ܐ ܕܫܡܝ̈ܐ ܝܗܘܐ، ܗܡܙܡܬܐ ܕܡܝܐ ܗܘܐ، ܚܕ ܗܢܚ، ܚܕ group ܝܘܚ. ܐܢܝ ܝܢܐ ܐܪܡܝܐ، ܐܬܘܬ̈ܐ ܐܪܡܝܐ ܩܕܡܝܐ، Imperial Aramaic. ܐܢܝ ܕܒܚܙܝܬ ܠܗܘܢ ܟܦ، ܝܘܕ، ܛܝܬ، ܗܝܬ، ܗܕܟܐ. ܒܬܪ ܕܐܗܐ early Aramaic، ܒܐܬܝܐ ܝܘܚ ܙܐ ܐܗܐ ܫܟܠ ܬܘܪܐ، ܩܕܡܬܐ ܓܪܫܝ ܗܘܐ ܫܟܠ ܬܘܪܐ. ܡܢ ܬܘܪܐ ܫܘܪܝ ܠܗܘܢ ܒܙܪܩܐ ܥܒܕܘ. ܐܬܐ ܠܗܘܢ ܚܪܬܐ ܡܚܕܝ ܐܬܘܬܐ ܕܝܢܐ ܡܚܙܘܝܐ ܩܬܘܟܘܢ ܩܡ ܚܕܟܡܐ ܡܚ triangle ܒܝܫ ܬܪܝ ܙܪܩܐ، ܕܘܠܗ ܐܗܐ ܬܘܪܐ ܒܬܪܝ ܩܢܢ̈ܐ. ܒܥܝ ܒܘܫ ܗܣܢܝ ܗܘܐ system. ܚܪܬܐ ܡܘܚܕܪܐ ܠܗܘܢ، ܚܪܬܐ ܡܘܚܕܪܐ ܠܗܘܢ ܝܠܗ letter A. ܙܐ، ܚܪܬܐ ܐܚܪܢܐ A ܡܦܠܚܝ ܗܘܘ ܠܗ ܝܘܢܝ̈ܐ. ܐܗܐ ܗܘܐ ܠܗ ܗܕܟܐ ܚܪܬܐ. ܓܘ ܚܕ ܡܬܚ ܗܘܐ ܠܗ ܗܕܟܐ، ܚܪܬܐ ܗܘܐ ܠܗ ܗܕܟܐ، ܚܪܬܐ ܦܬܠܗ، ܗܘܐ ܠܗ ܗܕܟܐ، ܚܪܬܐ ܗܘܐ ܠܗ ܗܕܟܐ. ܒܚܙܝܐ ܝܬܘܢ ܕܐܟܝ تطور ܗܘܝܐ ܝܠܗ، ܡܬܛܘܪܢܘܬܐ ܗܘܝܐ ܝܠܗ ܓܘ ܟܬܒܬܐ. ܐܚܢܢ ܐܕܝܐ ܡܦܠܚܚ ܐܗܐ، ܐܒܗ̈ܬܢ ܡܦܠܚܝ ܗܘܘ ܐܝܐ، ܣܛܪܢܓܝܠܘ ܐܕܣܐ ܝܗܘܐ ܐܝܐ. ܐܠܦܘ، ܐܠܦܘ ܝܥܢܝ ox. ܐܬܘܪ̈ܝܐ ܩܐ ܬܘܪܐ ܝܡܪܝ ܗܘܘ ܐܠܦܘ. ܘܐܚܢܢ ܗܠ ܐܕܝܐ ܝܡܪܚ ܐܠܦ. ܡܬܘܢ ܒܠܐ. ܐܬܘܪ̈ܝܐ ܝܡܪܝ ܗܘܘ ܩܐ ܬܘܪܐ ox، ܐܚܢܢ ܐܕܝܐ ܐܡܪܚ ܐܠܦ. ܘܐܝܐ ܡܦܠܚܝ ܠܗ ܩܐ ܢܘܡܒܘܪܐ ܐܝܟ ܐܠܦܐ، thousand. ܦܝܡܪܚ ܐܠܦܐ. ܐܬܘܪ̈ܝܐ ܝܡܪܝ ܗܘܘ ܐܠܦܘ ܩܐ ܬܘܪܐ. ܘܐܗܐ ܝܗܘܐ ܟܬܒܬܐ. ܐܕܝܐ ܐܬܚ ܠܐܟܐ ܒܪܚܫܚ ܥܠ ܣܘܪܬ. ܣܘܪܬ ܣܛܪܢܓܝܠܝ. ܒܨܠܝܐ ܝܘܚ ܢܝܚܐ ܢܝܚܐ ܒܕܐܝܐ. ܐܗܐ ܝܠܗ ܗܝ ܣܘܪܐ ܕܐܕܣܐ ܕܐܡܝܪܢ ܐܚܢܢ ܡܘܬܒ ܠܢ ܫܡܗ ܣܬܪܢܓܝܠܘ ܐܕܣܐ. ܐܗܐ ܝܗܘܐ ܡܘܦܠܚܬܐ ܗܠ ܫܢܬܐ ܡܢ ܕܐ 100 ܫܢ̈ܐ ܡܩܕܡ ܡܫܝܚܐ، ܩܕܡ before common era، ܗܠ ܐܕܝܐ ܐܝܐ ܦܝܫܐ ܡܘܦܠܚܬܐ. ܐܝܐ ܠܐ ܝܠܗ ܦܪܩܬܐ ܐܗܐ ܟܬܝܒܬܐ، ܗܠܐ ܟܬܒܝ ܒܝܗ. ܘܐܢ ܚܙܝܬܘܢ ܓܘ Microsoft ܐܗܐ ܟܬܝܒܬܐ ܝܠܗ. ܣܒܒ ܝܠܗ base ܕܟܠ ܠܫܢܐ ܣܘܪܝܝܐ. ܣܒܒ ܐܗܐ ܣܙܓܪܚ ܡܢܗ ܡܥܪܒܝܐ ܡܕܢܚܝܐ. ܐܗܐ ܕܘܟܐ ܐܢ ܝܕܥܝܬܘܢ ܐܝܟܐ ܝܠܗ. ܐܗܐ ܝܠܗ ܣܦܪܝܘܬܐ ܕܐܟܝ ܝܠܗ ܒܓܘܓܐ. ܒܪܬܝܢܐ ܐܗܐ ܝܠܗ ܐܘܪܗܝ. ܚܕ ܕܘܟܬܐ ܝܗܘܐ ܪܒܐ ܫܦܝܪܬܐ. ܐܗܐ ܐܘܪܗܝ، ܚܙܝܡܘܢ ܫܘܦܪܐ ܕܝܠܗ ܓܘܗ. ܐܗܐ ܠܐܟܐ ܩܝܡܐ ܝܢܐ ܡܕܪ̈ܫܝܬܐ، ܐܝܬ ܡܕܢܚܐ ܠܐܟܐ ܝܠܗ ܫܘܬܐܣܬܐ. ܠܐܟܐ، ܐܗܐ ܝܠܗ ܩܠܐ ܕܐܘܪܗܝ، ܐܕܝܐ ܒܬܘܪܟܝܐ ܝܠܗ، ܐܚܪܢܐ ܒܝܕܥܚ ܬܘܪܟܝܐ ܝܠܗ. ܐܢܐ ܝܢܐ ܩܠܐ ܕܐܘܪܗܝ. ܐܬܚ ܠܐܟܐ، ܐܢܐ ܣܬܘܢ̈ܐ ܦܝܫܐ ܝܢܐ، ܗܪ ܡܢ ܕܗܘ ܙܒܢܐ ܕܝܗܘܐ ܗܠܐ ܡܕܪܣܐ. Okay، ܐܕܝܐ ܠܕܐܢܐ ܣܬܘܢ̈ܐ ܐܢ ܓܫܩܚ، ܣܘܪܬ، ܠܫܢܐ ܕܣܘܪܬ. ܐܕܝܐ ܝܠܗ ܓܘ ܬܘܪܟܝܐ، ܐܢܐ ܗܠܐ ܦܝܫܢ̈ܐ ܕܝܢܐ ܟܬܝܒܐ ܡܕܪܣܐ ܕܐܝܬ ܗܘܐ ܠܗܘܢ ܡܕܪ̈ܫܝܬܐ ܬܡܐ، ܠܫܢܐ ܕܣܘܪܬ ܒܚܙܝܬܘܢ ܐܬܘܬ̈ܐ ܕܘܠܗ. ܐܢܐ ܟܠ ܐܬܘܬ̈ܐ ܕܝܢ ܝܢܐ. ܐܕܝܐ ܐܬܚ ܠܐܟܐ، ܒܚܦܪܐ ܝܢܐ ܒܬܘܬ̈ܐ ܓܘ ܐܘܪܗܝ، ܐܕܝܐ ܫܡܗ ܝܠܗ ܐܘܪܦܐ. ܒܚܦܪܐ ܝܢܐ ܩܕ ܒܢܝ ܡܫܟܘܚܐ ܝܢܐ ܐܪ̈ܥܬܐ ܝܢܐ ܗܕܟܐ ܒܠܫܢܐ ܣܘܪܬ. ܐܢܐ ܟܠܗ ܐܪ̈ܥܬܐ ܒܬܘܬ̈ܐ ܡܫܟܘܚܐ ܒܠܫܢܐ ܣܘܪܬ ܝܠܗ ܟܬܝܒܬܐ ܠܐܟܐ. ܚܙܝ ܐܗܐ. ܕܘܠܗ ܐܡܐ، ܐܠܦ ܡܝܡ. ܐܕܝܐ ܐܢܐ ܒܡܘܙܐܝܟ ܝܢܐ ܥܒܝܕܐ، ܥܕܢܐ ܕܝܢܐ ܐܚܪܢܐ ܗܘܝ ܐܢܫ̈ܐ ܕܝܢ. ܐܗܐ ܚܙܝ. ܐܢܐ ܟܠܗ ܡܫܟܘܚܐ ܝܢܐ ܬܡܐ ܓܘ ܐܘܪܗܝ، ܓܘ ܐܕܣܐ، ܐܡܪܝ the blessed city، ܟܠ ܐܢܐ ܫܟܠܐ. ܐܗܐ ܝܠܗ ܚܕ ܡܢ ܥܘܡܪ̈ܢܢ ܥܬܝܩ̈ܐ ܕܝܢܐ ܦܝܫܐ ܓܘ ܐܘܪܗܝ. ܡܢ ܐܘܪܗܝ ܡܪܕܘܬܢ، ܣܦܪܝܘܬܢ، ܟܬܒܬܢ، ܘܟܠ ܡܢܕܝ ܕܐܝܬܠܢ ܐܚܢܢ ܕܝܗܒܚ ܩܐ ܕܘܢܝܐ ܒܪܚܫܚ ܩܐ China. ܓܘ China ܐܗܐ ܐܦܣܩܘܦܐ ܝܠܗ Chinese. ܐܗܐ ܝܠܗ ܐܦܣܩܘܦܐ ܕܥܕܬܐ ܕܡܕܢܚܐ. ܐܗܐ ܟܬܒܐ ܡܘܠܚܡܗ ܝܠܗ ܚܕ ܓܦܢܝܐ، ܐܢܐ ܥܒܕ ܠܝ order ܡܢܗ ܬܠܬܐ ܐܪܒܥܐ ܨܢܕܘܩ̈ܐ، ܝܗܒܐ ܠܝ ܩܐ ܥܕܬܐ ܕܡܕܢܚܐ، ܦܪܚ ܠܗܘܢ، ܟܠ ܐܢܫ̈ܐ ܙܒܝܢܐ ܠܗܘܢ. ܘܚܪܬܐ ܫܘܪܝ ܠܗܘܢ ܐܢܫ̈ܐ ܥܒܕܐ order ܡܢܗ. ܐܗܐ ܣܘܕܢܐ ܒܟܬܒܐ ܝܠܗ ܒܙܐ ܕܫܠܝܚ̈ܐ ܕܝܢ ܕܐܟܝ ܝܢܐ ܚܝܫܐ ܦܩܠܐ، ܕܘܠܗ ܫܟܠܐ، ܗܐ ܕܐܟܝ ܝܢܐ ܒܪܚܫܐ ܦܩܠܐ. ܘܐܗܐ ܟܐܦܐ ܡܫܟܘܚܐ ܝܢܐ، ܫܡܝܥܐ ܝܬܘܢ ܒܠܟܐ ܒܙܘ. ܐܢܝ ܟܬܝܒ̈ܬܐ ܚܙܝܡܘܢ. ܦܘܠܘܣ ܩܫܝܫܐ، ܫܡܥܘܢ ܩܫܝܫܐ، ܐܕܡ ܩܫܝܫܐ، ܐܠܝܐ ܩܫܝܫܐ. ܚܙܝܡܘܢ ܩܫ̈ܐ ܕܐܝܬܠܢ ܫܡܥܘܢ ܚܪܐ. ܗܡܢܝܬܘܢ ܐܢܝ ܫܠܝܚ̈ܐ ܕܝܢ ܝܗܘܐ graduate ܕܐܘܪܗܝ، graduate ܕܢܨܝܒܝܢ، ܓܘܓܒܢܐ ܒܝܘܠܦܢܐ، ܘܝܘܠܦܢܐ ܪܒܐ ܚܝܠܢܐ، ܦܝܠܣܘܦܝܐ، ܚܟܝܡܘܬܐ ܒܙܘܕܐ، ܡܚܝ ܗܘܐ ܒܕܘܢܝܐ ܚܘܦܝܝܐ، ܝܢ ܟܪܘܚܐ ܒܐܩܠܐ. ܚܕ ܩܛܥܐ ܕܐܘܢܓܠܝܘܢ ܓܘ ܐܝܕܗ، ܘܪܩܐ ܕܠܝܬ ܗܘܐ ܠܗ ܛܪܦܐ. ܓܘ ܟܠ ܪܘܝܚܘܬܐ ܕܐܣܝܐ. ܝܙܠܝ ܗܘܐ ܒܐܘܪܚܐ ܕܡܘ ܐܡܪܝ ܠܗ ܐܝܐ Silk Way، Silk Road، ܐܘܪܚܐ ܕܐܢܐ ܒܪܝܣܡ. ܥܒܪܝ ܗܘܐ ܓܘ ܩܨܪ ܕܡܠܟ̈ܐ. ܐܗܐ ܟܬܒܐ ܙܒܘܢܐ ܝܢܐ ܐܕܝܐ ܓܘ eBay ܒܟܡܐ؟ 1500 ܕܘܠܪ̈ܐ. P.Y. Saki ܟܬܝܒܐ ܝܠܗ، ܓܦܢܝܐ. ܐܢܐ ܐܝܬܠܝ ܚܕ ܡܢ ܟܬܒ̈ܐ ܠܐ ܐܘܐ، ܐܝܬܠܝ A Church on Fire. ܣܘܕܢܐ ܟܬܒܐ، ܐܗܐ ܟܬܒܐ 1500 ܕܘܠܪ ܗܡܙܘܡܐ ܡܢ ܚܕ ܦܪܨܘܦܐ ܓܘ ܐܘܣܬܪܠܝܐ، ܫܡܫܐ ܐܠܒܪܬ، ܐܡܝܪܗ ܒܥܝܢ ܙܒܢܢܗ. ܐܡܝܪܝ ܫܡܫܐ، ܫܕܪܢ ܩܐܠܘܟ، ܒܠܟܐ ܙܒܢܬ ܠܗ. ܫܘܕܪܝ ܩܐܠܗ، ܐܡܝܪܗ ܐܢܫܐ ܐܘܐ ܓܘ eBay ܕܐܘܣܬܪܠܝܐ ܕܘܠܗ 2049. Thank you ܒܒܐ ܣܝܘܢ. ܓܘ eBay ܕܐܘܣܬܪܠܝܐ ܚܙܝܐ ܝܬܘܢ ܟܡܐ ܝܢܐ ܙܒܘܢܐ. ܐܘܐ ܝܠܗ ܟܬܒܐ ܒܙܐ ܕܡܘܕܝ ܝܠܗ ܡܩܪܒܬܐ ܥܕܬܐ ܕܡܕܢܚܐ ܓܘ China، ܓܘ Far East، ܓܘ Japan ܒܢܝ ܠܗܘܢ hospital، ܙܐ ܡܘܕܝ ܙܒܢܐ. ܐܕܝܐ ܐܡܝܪܗ ܠܐ ܐܚܪܢܐ ܛܝܡܐ ܝܠܗ، ܐܕܝܐ ܝܠܗ ܚܙܝܐ ܝܬܘܢ ܗܠ August 21st، September 18، ܒܬ ܥܒܕܝ ܠܗ delivery ܐܢ ܥܒܕ ܠܗ order، ܐܡܝܪܗ ܛܝܡܐ ܝܠܗ. ܒܙܐ ܕܝܢ ܙܐ ܟܬܒܐ ܟܡܐ ܛܝܡܐ ܝܢܐ. ܓܘ eBay، 2000 ܘܠܥܠ ܝܠܗ. ܐܗܐ ܟܬܝܒܬܐ ܒܪܝܐ ܠܝ ܝܠܗ ܐܕܣܐ ܕܚܙܝܐ ܠܘܟܘܢ. ܐܢܐ ܝܢܐ ܡܚܠܝܬ. ܐܢܐ ܝܢܐ ܟܬܒ̈ܐ ܕܝܢܐ ܕܝܢ، ܕܝܢܐ ܦܝܫܐ ܟܬܝܒܐ ܒܕܐܗܐ ܟܬܝܒܬܐ. ܐܢܐ ܝܢܐ، ܡܚܠܝܬ. ܐܢܝ ܟܬܝܒܐ ܠܗܘܢ ܒܩܢܝܐ. ܐܘܐ ܝܠܗ ܩܢܝܐ. ܐܘܐ ܝܠܗ ܙܠܐ، ܐܨܠܝ، ܗܐ، ܐܨܠܝ ܕܝܢܐ ܡܘܫܟܚܐ، ܒܕܐܢܝ ܟܬܝܒܐ، ܛܡܣܝ ܗܘܐ ܠܗ ܓܘ ܒܕܝܘܬܐ ܟܬܝܒܐ ܗܘܐ. ܐܗܐ ܝܠܗ، ܒܣܝܡܐ ܐܚܘܢܝ، thank you. ܐܗܐ ܝܠܗ ܟܬܝܒܬܐ ܒܦܪܐ، ܐܝܐ ܝܡܪܝ ܠܗ ܐܒܪܐ ܕܦܪܘܚܬܐ، ܒܠܫܢܐ ܣܘܪܬ. ܩܕ ܝܕܥܝܬܘܢ ܐܒܪܐ ܕܐܟܝ ܚܒܪܐ ܣܘܪܬ ܝܠܗ. ܐܒܪܐ ܕܦܪܘܚܬܐ، ܐܗܐ ܝܠܗ ܒܝܬ، ܕܓܘܗ ܝܠܗ ܕܝܘܬܐ. ܐܚܢܢ ܠܐ ܝܠܗ ܒܕܝܘܬܐ، ܒܕܝܘܬܐ ܝܠܗ ܗܘ ܒܝܬܐ ܟܠܗ ܘܒܕܝܘܬܐ ܓܘܗ. ܐܗܐ ܝܠܗ ܕܝܘܬܐ ܘܒܝܬ، ܐܗܐ ܝܠܗ ܐܒܪܐ ܕܦܪܘܚܬܐ ܐܝܟܐ ܕܝܬܝܒܐ ܒܝܗ. ܐܢܝ ܝܢܐ ܐܢ ܟܬܝܒ̈ܬܐ ܕܝܢܐ ܟܬܝܒ̈ܐ ܣܛܪܢܓܝܠܝܐ. ܠܐܟܐ ܚܙܝܡܘܢ ܠܐܟܐ. ܠܐܟܐ ܚܙܝܡܘܢ ܝܠܗ ܒܐܡܪܐ، ܐܗܐ ܟܬܒܐ ܕܝܘܢܢ. ܚܕ ܕܢܐ ܝܘܢܢ ܓܘ ܒܝܬܗ ܓܘ ܚܡܫܝ ܚܝܫܐ ܝܢܐ ܝܗܒܗ ܩܐ ܐܝܙܢܗაܘܪ. ܩܐ ܐܝܙܢܗაܘܪ ܕܝܠܗ ܩܪܝܗ ܐܘܢܓܠܝܘܢ ܪܒܐ ܥܬܝܩܬܐ ܒܠܫܢܐ ܕܣܘܪܝܬ. ܐܝܡܢ ܕܝܠܗ president ܡܘܩܪܒܐ ܝܢܐ ܩܐܠܗ، ܩܐ ܚܕ ܣܥܬ ܦܠܓܐ ܥܒܝܕܐ ܝܢܐ insured 1.5 ܡܠܝܘܢ. ܐܘܢܓܠܝܘܢ ܡܘܩܪܒܐ ܝܢܐ ܩܐ ܐܝܙܢܗაܘܪ ܕܘܠܗ ܟܬܝܒܬܐ ܠܐܟܐ. The President Eisenhower viewed at 9 a.m. The volume was insured for an hour and a half for million and a half. ܩܕ ܠܐ ܬܠܩ. ܘܐܚܪܢܐ ܐܗܐ أصلي ܕܝܗ. ܐܕܝܐ ܚܕܬܐ ܕܝܢ ܝܠܗ، ܚܕܬܐ ܥܬܝܩܬܐ ܪܒܐ. ܒܠܟܐ ܚܕܬܐ ܒܘܫ ܥܬܝܩܬܐ ܓܕܘܢܝ ܠܐ ܝܕܥܢ، ܚܕܘܢ ܟܬܝܒܐ، the library gets an ancient Bible. ܐܝ ܓܘ ܚܡܫܝ ܝܠܗ. ܝܘܢܢ، ܒܩܪܝܐ ܝܢܐ ܝܘܢܢ ܐܢܐ. ܝܠܗ ܒܩܪܝܐ ܝܘܢܢ ܐܢܐ، ܚܙܝܬ ܠܗ ܫܡܗ ܠܐܟܐ. ܐܝܬ ܚܙܝܬܘܢ ܟܬܝܒ̈ܬܐ ܕܟܬܒ̈ܐ ܕܝܢ ܐܕܝܐ، ܕܠܫܢܐ ܕܣܘܪܝܬ ܐܝܬܠܢ ܓܘ Vatican ܐܝܬܠܢ ܪܒܐ، ܓܘ British Museum ܐܝܬܠܢ ܪܒܐ. ܬܙܐ ܥܒܪܚ ܕܐܟܢ ܓܘ British Museum ܚܙܝܬܘܢ ܕܘܠܗ ܡܘܬܝܬܐ ܚܘܬ ܫܘܫܐ ܪܒܐ ܣܘܕܢܬܐ ܓܘܪܬܐ. ܦܫܝܛܬܐ، ܐܡܪܝ ܠܗ ܦܫܝܛܬܐ ܚܕܬܐ ܕܝܢ. ܚܙܝܬܘܢ ܐܝܬܠܢ ܓܘ ܦܪܝܣ، ܐܝܬܠܢ ܓܘ ܒܪܠܝܢ، ܐܝܬܠܢ ܓܘ ܒܪܡܢܓܗܡ ܪܒܐ ܟܬܒ̈ܐ ܒܣܘܪܝܬ، ܐܝܬܠܢ ܓܘ ܡܢܫܣܬܪ، ܡܚܙܢܘܟܘܢ ܚܕ copy ܕܡܢܫܣܬܪ، ܐܝܬܠܢ ܓܘ ܐܟܣܦܘܪܕ، ܐܝܬܠܢ ܓܘ ܡܨܪ، ܐܝܬܠܢ ܓܘ ܥܝܪܩ، ܐܝܬܠܢ ܓܘ ܠܒܢܢ، ܐܝܬܠܢ ܓܘ ܛܘܪ ܥܒܕܝܢ، ܐܝܬܠܢ ܠܐܟܐ ܓܘ ܐܡܪܝܟܐ، ܐܝܬ ܗܘܐ ܠܢ ܡܢܝܢܐ ܠܐ ܡܬܘܚܒܐ ܕܟܬܒ̈ܐ ܓܘ ܐܘܪܡܝ. ܗܝܒܝ ܝܘܚ ܦܝܫܐ ܝܢܐ. ܣܒܒ ܓܘ ܐܘܪܡܝ ܪܒܐ، ܐܝ ܒܬܢܘܟܘܢ ܓܘ ܐܘܪܡܝ ܡܘܕܝ ܩܘܡ ܠܗ، ܡܢܕܝܢ̈ܐ ܕܚܠܡܬ ܩܐ ܣܦܪܝܘܬܐ ܕܝܢ. ܐܢܐ ܟܬܒ̈ܐ ܕܝܢ ܗܘܝ ܒܣܝܡ̈ܐ ܓܘ ܕܐܗܐ ܡܚܝܬܐ ܕISIS ܐܚܪܝܬܐ، ܐܝܬ ܗܘܐ ܠܢ ܐܢܫ̈ܐ ܡܢ ܡܘܨܠ ܡܘܪܩ ܠܗܘܢ ܪܒܐ ܟܬܒ̈ܐ. ܡܘܡܛܝܐ ܠܗܘܢ ܩܐ ܐܪܒܝܠ. ܪܒܐ ܟܬܒ̈ܐ ܡܘܪܩ ܠܗܘܢ ܡܢ ܕܐܢܝ ܥܘܡܪ̈ܢܐ. ܒܣܡܐ ܓܢܗ، ܒܬ ܗܘܝ ܡܘܩܕܝܐ ܟܠܗ. ܐܕܝܐ ܐܗܐ ܝܠܗ ܦܫܝܛܬܐ، Aramaic ܦܫܝܛܬܐ، New Testament. ܐܗܐ ܐܢܐ ܒܪܝܫܢ ܝܘܬ ܝܗܘܐ ܗܙܘܪܗ، The Way International، ܚܪܓ ܠܗܘܢ 10 ܡܠܝܘܢ̈ܐ ܥܠ ܕܐܗܐ project. ܩܕ ܦܠܛܝ ܠܗ ܐܗܐ ܚܕܬܐ. ܩܡܘܕܝ؟ ܐܡܝܪܗ Latin ܝܠܗ ܠܫܢܐ ܕܟܪܣܛܝܢܘܬܐ، Greek ܝܠܗ ܠܫܢܐ ܕܟܪܣܛܝܢܘܬܐ، ܐܝܢܐ ܠܫܢܐ ܕܟܪܣܛܝܢܘܬܐ أصلي ܝܠܗ ܐܪܡܝܐ. ܐܚܢܢ ܠܝܬܠܢ ܚܕ ܕܢܐ، ܐܕܝܐ ܒܚܫܒܢ ܒܛܠܒܐ ܡܢܝ ܚܕ ܬܪܝ ܡܢܕܝܢ̈ܐ ܗܡܙܡܢ ܗܘܐ. ܚܫ ܠܗ، ܦܝܫ ܠܝ ܐܪܚܐ ܟܣܠܗ ܬܠܬܐ ܝܘܡܢ̈ܐ. ܐܝܬ ܗܘܐ ܠܗܘܢ 400 ܐܣܟܘܠܝ̈ܐ ܒܩܪܝܐ ܠܫܢܐ ܕܣܘܪܝܬ. ܐܡܪܝܟܝ̈ܐ، ܚܘܪ̈ܐ. ܐܢܝ ܥܒܕܐ، ܚܪܓ ܠܗܘܢ 10 million dollar ܥܠ ܕܐܗܐ project. ܠܐܟܐ ܐܗܐ ܝܠܗ the concordance to the ܦܫܝܛܬܐ version, Aramaic New Testament. ܡܠܬܐ ܕܐܠܗܐ ܒܟܠ ܬܒܝܠ، ܐܝܓܗ ܕܥܒܪܝ ܟܣܠܝܗܝ ܝܗܘܐ ܚܕ ܡܕܝܢܬܐ ܙܥܘܪܬܐ، headquarter ܕ The Way International، ܟܠ ܕܘܢܝܐ ܐܝܬ ܠܗܘܢ branches. ܟܬܝܒܬܐ ܝܗܘܐ ܡܠܬܐ ܕܐܠܗܐ ܒܟܠ ܬܒܝܠ ܒܠܫܢܐ ܕܣܘܪܝܬ ܥܠ ܚܕ arch ܪܒܐ ܓܘܪܐ ܓܘ ܥܒܪܬܘܟ ܓܘ ܕܐܗܐ ܡܕܝܢܬܐ. ܐܝܬܐ ܐܢܝ ܡܩܡ ܡܚܙܐ ܠܝ ܐܢ، ܡܐܟ encyclopedia ܩܘܪܒܐ ܠ30 volumes ܝܗܘܐ، ܕܘܠܗ volume 1 ܝܠܗ، ܩܡܘܕܝ ܒܠܫܢܐ ܕܣܘܪܝܬ ܒܥܝ ܡܛܝ ܥܠ ܩܢܬܐ ܕܗܡܙܡܢ ܕܐܠܗܐ ܡܘܕܝ ܝܠܗ ܗܘܝܬܐ. ܐܕܝܐ ܠܐܟܐ ܒܪܚܫܚ ܥܠ ܐܝܐ ܝܗܘܐ ܣܘܪܝܬ ܠܐܟܐ، ܠܐܟܐ ܒܐܬܝܐ ܝܘܚ، ܐܝܐ ܟܠ ܣܛܪܢܓܝܠܝ ܝܗܘܐ. ܠܐܟܐ ܒܐܬܝܐ ܝܘܚ West Syria، ܟܣܪܬܘ. ܐܢ ܐܝܡܢ ܕܗܘܐ ܠܗ ܦܘܠܓܐ ܥܕܬܢܝܐ، ܐܢܫ̈ܐ ܗܘܡܢ ܠܗܘܢ ܒܚܕ ܟܝܢܐ، ܚܕܟܡܐ ܒܬܪܝ ܟܝܢ̈ܐ ܕܡܫܝܚܐ، ܗܘܐ ܠܗ ܦܘܠܓܐ ܓܘܪܐ. ܩܡ ܠܢ ܩܐ ܓܢܢ ܦܘܠܛ ܠܢ ܟܬܝܒܬܐ، ܐܢܝ ܩܐ ܓܢܝܗܝ ܡܥܪܒܝܐ ܦܘܠܛ ܠܗܘܢ ܟܬܝܒܬܐ، ܓܡܥܬ ܝܗܘܐ ܚܝܢ̈ܐ ܕܣܘܪܝܐ ܘܬܟܪܝܬ ܘܐܢ ܓܒܢ̈ܐ ܓܘ ܚܘܬ ܐܝܕܝܗܝ ܗܘܐ. ܡܢ ܫܢܬܐ ܕ400 ܫܘܪܐ ܠܗ ܐܗܐ ܦܘܠܓܐ، ܫܘܪܐ ܠܗ West Syria، ܩܕܝܫܐ ܡܪܝ ܐܦܪܝܡ ܣܘܪܝܘܝܐ، ܕܩܪܝܐ ܠܢ ܩܡ ܚܕܟܡܐ. ܐܢ ܦܪܝܫ ܠܗܘܢ ܩܐ ܓܢܝܗܝ، ܡܘܦܠܚ ܠܗܘܢ ܙܘܥܐ ܕܝܘܢܝ̈ܐ، ܐܢ ܝܘܢܝ̈ܐ ܝܢܐ ܙܘܥܐ. ܠܐ ܝܢܐ ܠܫܢܐ ܣܘܪܝܬ. ܐܝܐ ܐܚܪܬܐ ܦܘܠܛܐ ܠܗܘܢ ܐܢܝ. ܠܐܟܐ ܐܢܝ ܟܬܒ̈ܐ ܕܝܗܝ ܝܢܐ، ܡܥܪܒܝܐ، ܣܪܛܐ ܐܘܦ ܐܢܝ ܒܢܝ̈ ܐܘܡܬܢ ܝܢܐ. ܩܡ ܠܝ ܐܘܦ ܐܝܢ ܥܒܝܕܐ ܠܝ ܩܬܝܗܝ، ܩܕܝܫܐ ܡܪܝ ܐܦܪܝܡ، ܐܗܐ ܟܬܝܒܬܐ ܟܠܗ ܥܒܝܕܐ ܠܝ، ܗܡܢܬ ܥܕܬܐ ܕܝܗܝ ܫܩܝܠܐ ܠܗܘܢ ܡܢܝ. ܐܬܝ ܗܘܐ ܡܢ Rhode Island، ܕܐܢ ܓܒܢ̈ܐ ܐܝܬ ܠܗܘܢ ܚܕ ܩܘܢܛܪܘܢ ܪܒܐ ܚܝܠܢܐ ܬܡܐ. ܐܕܝ ܐܗܐ ܟܬܝܒܬܐ ܝܠܗ، ܟܬܝܒܬܐ ܫܦܝܪܬܐ ܝܠܗ، ܕܙܘܬܐ. ܐܗܐ ܟܬܝܒܬܐ ܪܒܐ ܫܦܝܪܬܐ ܝܠܗ، ܣܘܪܝܝܐ ܡܥܪܒܝܐ، ܐܢܐ ܪܒܐ ܡܚܒܢܗ. ܐܝܬܠܢ ܠܐܟܐ ܒܪܚܫܚ ܥܬܝܩܬܐ ܕܝܢ ܕܐܚܢܢ ܟܬܒܚ ܒܝܗ، ܝܠܗ ܣܘܪܝܬ ܡܕܢܚܝܬܐ. ܐܝܐ ܫܘܪܝܬܐ ܝܠܗ ܡܢ ܕܪܐ ܕܚܡܫܐ ܡܢܕܪܫ ܗܪ ܒܕܐܗܐ ܦܘܠܓܐ ܐܚܢܢ ܫܘܪܐ ܠܢ ܩܐ ܓܢܢ، ܪܦܝ ܠܢ ܐܝܕܐ ܡܢ ܣܛܪܢܓܝܠܝ، ܦܘܠܛ ܠܢ ܣܪܛܐ ܚܕܬܐ ܗܠ ܐܕܝܐ، ܡܢ ܫܢܬܐ 400. ܘܐܗܐ ܝܠܗ ܚܕ ܐܘܢܓܠܝܘܢ ܡܘܫܟܚܬܐ ܓܘ ܐܬܪܐ، ܚܕܟܡܐ ܕܪ̈ܐ ܥܬܝܩ̈ܐ، ܚܕ 4، 5، ܒܠܟܐ 300 ܫܢ̈ܐ، 400 ܫܢ̈ܐ، ܓܘ ܡܪܝ ܒܝܫܘ ܦܝܫܬܐ ܝܠܗ ܟܬܝܒܬܐ. ܐܗܐ ܝܠܗ ܒܕܐܗܐ ܣܪܛܐ ܚܕܬܐ ܕܐܕܝܐ، ܐܝܢܐ ܦܝܫܬܐ ܝܠܗ ܟܬܝܒܬܐ ܒܩܢܝܐ. ܚܙܝܐ ܝܬܘܢ، ܐܗܐ ܟܬܝܒܬܐ ܝܠܗ ܒܩܢܝܐ، ܙܘܥܐ ܝܢܐ ܘܡܢܕܝܢ̈ܐ ܝܢܐ. ܐܗܐ ܝܠܗ، ܐܗܐ ܟܬܝܒ ܠܗܘܢ ܓܘ ܐܘܪܡܝ، ܡܘܫܟܚ ܠܗܘܢ ܟܬܒ̈ܐ، Syrian anatomy، ܟܬܒܐ ܕanatomy، ܐܢܝ ܡܩܪܝ ܗܘܘ ܠܗܘܢ ܒܥܕܢܐ ܕعباسيين، أمويين، ܓܘ كليات، ܓܘ universities، ܕܝܗܘܐ، ܐܢܝ ܝܗܘܐ ܐܚܪܢܐ ܓܘ universities. ܟܬܒܐ ܕܗܟܝܡܘܬܐ ܝܠܗ ܗܘܐ. ܒܚܙܝܐ ܝܬܘܢ، ܒܠܫܢܐ ܕܣܘܪܝܬ ܕܐܘܐ، ܐܢ ܐܬܘܬ̈ܐ ܚܕܬ̈ܐ. ܓܘ ܕܐܗܐ ܟܬܒܐ ܒܚܙܝܐ ܝܬܘܢ Christianity، ܟܬܒܐ ܡܥܓܒܢܐ ܝܠܗ، ܒܣ ܟܠ ܟܪ̈ܣܛܝܢܐ ܕܕܘܢܝܐ ܐܢܝ ܗܡܙܘܡܐ ܝܢܐ. ܡܢ ܫܪܝܬܐ ܕܟܪ̈ܣܛܝܢܐ، ܡܢ ܡܫܝܚܐ ܗܠ ܕܪܐ ܥܬܝܩܐ ܚܕܬܐ. ܓܘ ܕܐܗܐ ܡܘܫܟܚ ܠܝ ܚܕ section ܪܒܐ ܓܘܪܐ، ܟܬܝܒܐ ܒܣ Nestorian under Abbasid، ܝܥܢܝ ܢܣܛܘܪ̈ܢܝܐ ܒܥܕܢܐ ܕعباسي. ܢܣܛܘܪ̈ܢܝܐ ܡܥܢܝܐ ܐܚܢܢ، ܗܕܟܐ ܗܘܐ ܫܡܐ، ܩܐ ܕܗܝܓܗ ܦܝܫܐ ܡܘܦܠܚܐ. ܐܝܢ ܝܗܒܝܬܘܢ ܠܝ ܚܕܟܡܐ ܢܦܣ ܩܪܢ ܩܐܠܘܟܘܢ، ܪܒܐ ܪܒܐ ܐܢܢܩܝܬܐ ܝܠܗ. ܚܙܝ. The Church of the East placed a high value، ܗܝܓܗ ܟܠ Church of the East ܝܗܘܐ. ܩܕܡ حروب الصليبية، ܠܝܬ ܗܘܐ ܗܝܟ ܚܕ ܥܕܬܐ ܐܚܪܬܐ، ܟܠܗ ܥܕܬܐ ܕܡܕܢܚܐ ܝܗܘܐ. ܫܒܘܩ ܡܢ ܐܝܬ ܗܘܐ ܐܢܝ Jacobites، ܐܢܝ ܓܘ منطقة ܣܘܪܝܐ ܘܐܢܛܝܘܟ. ܟܠܗ ܚܕ ܥܕܬܐ ܝܗܘܐ. ܐܘܪܡܝ، ܥܝܪܩ، ܕܫܬܐ، ܟܠܗ ܚܕ ܥܕܬܐ ܝܗܘܐ. The Church of the East placed a high value on education. ܒܐܡܪܐ ܝܠܗ، especially in the subject of medicine، ܗܟܝܡܐ ܡܥܓܒܢܐ ܝܗܘܐ. ܒܐܡܪܐ ܝܠܗ، music, languages, in addition to theology. ܝܘܠܦܢܐ ܬܐܘܠܘܓܝܐ. ܠܐܟܐ ܒܐܡܪܐ ܝܠܗ، this prepared Nestorian Christians for their role in the Abbasid Empire. ܐܢܝ ܐܝܬ ܗܘܐ ܠܗܘܢ ܚܕ ܓܪܐ ܪܒܐ ܓܘܪܐ ܓܘ ܐܡܦܪܛܘܪܘܬܐ ܕعباسيين، ܐܢܝ ܐܚܪܢܐ control ܕܗܘܐ ܗܝܓܗ ܕܘܢܝܐ ܡܕܢܚܐ. Where they were favored above all other Christian group. Only the Nestorian Patriarchate was invited to move from Seleucia, the ancient center of Syrian Christianity, to Baghdad. ܐܝܡܢ ܕܥܘܣܣܐ ܠܗ ܐܒܘ ܓܥܦܪ ܡܢܨܘܪ ܒܓܕܕ، ܟܕ ܠܗ ܩܐ ܦܛܪܝܪܟܐ ܕܥܕܬܐ ܕܡܕܢܚܐ ܡܪܝ ܛܝܡܬܐܘܣ، ܡܘܬܝ ܚܡܠ ܗܘܐ ܒܝܗ ܝܘܠܦܢܐ، ܦܝܠܣܘܦܐ، ܟܠ ܡܢܕܝ ܝܕܥ ܗܘܐ. ܒܚܙܝܐ ܝܬܘܢ، theology، ܟܠ ܡܢܕܝ ܝܕܥ ܗܘܐ. ܩܡ ܟܝܕ ܠܗ، ܩܡ ܒܢܝ ܠܗ ܩܨܪܐ ܓܘ ܒܓܕܕ، ܕܦܢܗ. ܣܒܒ ܝܬܒ ܗܘܐ ܕܝܘܢ ܘܚܡܠ ܗܘܐ، ܗܝܓܗ ܐܚܟܝ ܒܘܫ منفتحين ܐܝܬ ܗܘܐ Renaissance ܓܘ ܥܪܒܝܐ. ܗܘܝܐ. ܗܝܓܗ، طبعاً ܟܡܠ ܠܗ ܒܥܕܢܐ ܕܡܐܡܘܢ. Only the، okay، ܠܐܟܐ ܐܝܟܐ ܡܛܐ ܠܢ، ܚܙܝ ܠܐܟܐ. The Arabs soon recognized، ܥܪܒܝܐ ܕܫܘܪܐ ܠܗܘܢ ܒܝܕܥܝܐ، that Nestorians were excellent financiers، ܒܙܘܙ̈ܐ، builders, doctors, merchants, scientists, and teachers, not to mention translators. ܟܠ ܝܘܠܦܢܐ ܕܝܘܢܝ̈ܐ، ܕܐܬܘܪ̈ܝܐ، ܕܒܒܠܝ̈ܐ ܬܘܪܓܡ ܗܘܐ ܠܫܢܐ ܕܥܪܒܝ. ܫܘܪܐ ܠܗ نهضة ܓܘ ܥܪܒܝܐ. Most Nestorians knew Syriac, Greek, and Arabic until the 9th century، ܗܠ ܕܪܐ ܕܬܫܥܐ. ܐܘܐ ܟܬܒܐ ܒܟܬܒܐ ܝܠܗ، by chance ܐܢܐ ܫܩܝܠܗ، ܗܕܟܐ ܓܘܪܐ. Almost all the renowned scholars, okay. By the end of the 8th century, the Nestorian Catholicos Patriarch had more territory and probably larger number of people under his direction than any pope prior to 16th century. ܝܥܢܝ ܕܪܐ ܕܬܡܢܝܐ، ܦܛܪܝܪܟܐ ܕܥܕܬܐ ܕܡܕܢܚܐ ܐܝܬ ܗܘܐ ܠܗ ܗܕܐ ܐܢܫܐ، ܗܕܐ ܐܪܥܐ ܓܘܪܬܐ، ܩܕ ܦܦܐ ܕܪܐ ܕ16 ܡܛܝܐ ܝܠܗ ܥܠܗ ܒܡܢܝܢܐ ܕܐܢܫ̈ܐ. ܠܐܟܐ، ܠܐ ܡܢܫܝܬ ܪܘܣܝܐ ܗܘܝܬܐ ܝܠܗ ܟܪܣܛܝܢܬܐ ܪܒܐ ܕܪܢܓ، ܕܪܐ ܕ11، ܗܝܓܗ ܪܘܣܝܐ ܠܐ ܝܗܘܐ ܟܪܣܛܝܢܬܐ. ܘܗܕܐ ܪܒܐ ܡܢ ܐܬܪ̈ܘܬܐ ܕܝܘܪܘܦ. ܚܙܝ ܠܐܟܐ ܡܘܕܝ ܝܠܗ ܒܐܡܪܐ. Okay، ܠܐܟܐ ܐܕܝ ܦܪܩܐ. ܐܝܐ ܪܒܐ ܝܠܗ ܐܢܢܩܝܬܐ، ܐܚܘܢܘ̈ܬܝ ܫܡܥܝ. It was the Nestorians who were primarily responsible of transferring the knowledge of ancient Greece to the Arabs, from whence it was transferred to Europe. ܝܥܢܝ ܗܝ ܡܪܕܘܬܐ، ܗܘ ܝܘܠܦܢܐ ܕܐܬܘܪ̈ܝܐ ܫܩܠ ܠܗܘܢ ܡܢ ܝܘܢܝ̈ܐ، ܡܢ ܓܢܝܗܝ، ܫܘܪܐ ܠܗ ܬܪܝ waves translations ܗܘܝܐ ܝܢܐ ܓܘ ܕܘܢܝܐ. ܚܕ ܕܢܐ ܝܗܘܐ ܡܢ ܠܫܢܐ ܕܣܘܪܬ، ܠܥܪܒܝܬ، ܓܘ ܝܘܪܘܦ ܐܝܡܢ ܢܦܠ ܠܗ دولة ܕܐܢܕܠܘܣ، ܡܢ ܥܪܒܝܬ ܬܘܪܓܡ ܠܗܘܢ ܩܐ ܠܫܢܐ ܕܝܘܪܘܦܢܝܐ. ܒܚܙܝܬܘܢ Arab numericals. ܠܐ ܝܢܐ Arab numericals، ܐܚܟܝ ܟܢ ܫܩܝܠܐ ܡܢ ܐܢܕܠܘܣ. ܒܝܕܥܝܐ. ܦܐܗܐ transfer to Europe، ܠܐܟܐ ܒܐܡܪܐ ܝܠܗ ܩܕ ܡܪܕܘܬܐ ܕܝܘܪܘܦ ܐܬܝܬܐ ܝܠܗ ܡܢ ܕܐܢܝ. ܐܝܢܐ ܡܘܕܝ ܝܠܗ ܡܦܫܡܢܐ؟ عربية. ܐܝܐ ܝܠܗ مقابل جزيرة. ܒܐܡܪܐ ܝܠܗ ܩܕ ܐܚܢܢ النهضة العلمية الإسلامية أنقذت أوروبا من حقيبة المظلم. ܝܥܢܝ ܗܘ ܒܚܙܝܐ ܝܘܬ، ܐܝܓܗ ܚܙܝ ܡܘ ܝܠܗ ܒܐܡܪܐ، ܐܚܢܢ ܦܘܪܩܐ ܠܢ ܝܘܪܘܦ ܡܢ ܕܪ̈ܐ ܚܫܟܢ̈ܐ. ܒܐܘܪܚܐ ܕܡܢܝ؟ ܒܐܘܪܚܐ ܕدار الحكمة، ܕܘܠܗ بيت الحكمة. بيت الحكمة، ܫܡܝܥܐ ܠܘܟܘܢ ܩܡ ܚܕܟܡܐ ܩܪܝܐ ܠܝ، ܟܠ ܪ̈ܒܝܗ ܝܗܘܘ Nestorians. ܐܢ ܓܫܩܝܬܘܢ ܠܐܟܐ، ܙܝܪܐ. ܚܕ ܕܩܐ. ܒܐܡܪܐ ܠܐܟܐ. ܟܐ ܝܠܗ؟ ܒܚܙܝܐ ܝܬܘܢ ܠܐܟܐ، ܠܐ ܝܠܗ؟ ܒܐܡܪܐ ܟܠ scholars ܕܝܗ ܝܗܘܘ Nestorians. ܠܐܟܐ ܒܐܡܪܐ ܝܠܗ ܩܕ ܐܚܢܢ ܝܘܪܘܦ ܒܘܪܢܐ ܠܢ ܣܒܒ. ܐܝ ܐܕܝܐ ܝܠܗ، ܗܐ؟ ܐܕܝܐ ܝܠܗ. ܩܡ ܚܕܟܡܐ ܝܘܡܢ̈ܐ ܐܗܐ ܫܩܝܠܐ ܠܝ. ܐܕܝܐ ܕܐܟܝ ܝܢܐ ܒܫܩܠܐ ܫܘܗܪܐ ܒܚܕ ܡܕܪܫܬܐ ܕܝܢܐ ܐܢܫ̈ܐ ܕܝܢ ܡܘܩܡܐ ܣܟܘܠܝ̈ܐ ܓܘܗ. ܐܕܝܐ ܐܬܚ ܠܐܟܐ، ܠܐܟܐ ܝܠܗ ܡܢ ܡܢܫܣܬܪ ܐܝܐ document، ܩܐ ܦܛܪܝܪܟܐ ܕܝܢ ܝܗܒܐ ܝܠܗ power ܪܒܐ ܚܝܠܢܬܐ ܕܘܠܗ ܠܐܟܐ. جاثليق النساطرة بمدينة السلام، ܣܘܕܢܬܐ ܟܬܝܒܐ ܝܢܐ، ܐܘܐ 87 ܦܬܘܬ̈ܐ ܝܠܗ ܐܝܐ ܡܢ ܡܢܫܣܬܪ. ܐܗܐ ܝܠܗ ܚܕ document ܩܕ ܝܠܗ ܝܗܒܐ power ܪܒܐ ܩܐ ܦܛܪܝܪܟܐ ܕܝܢ ܩܕ ܗܘܐ ܡܫܬܐܠܢܐ ܥܠ ܟܠ ܟܪ̈ܣܛܝܢܐ ܕܝܢܐ ܓܘ empire. ܟܠ ܥܕܬܐ ܕܝܢܐ، Rome، ܐܢ ܐܚܪܢܐ ܒܬ ܗܘܝ ܬܚܘܬ ܡܕܒܪܢܘܬܐ ܕܦܛܪܝܪܟܐ ܕܥܕܬܐ ܕܡܕܢܚܐ. ܕܘܠܗ ܠܐܟܐ. وزعيما لهم ومن عداهم من الروم واليعاقبة والملكية. ܐܗܐ ܡܢܝ ܒܝܕܥܝܐ ܐܝܟܐ ܝܠܗ؟ ܟܐ ܐܚܘܢܘ̈ܬܢ ܕܐܝܪܢ. ܐܗܐ ܝܠܗ، ܐܢܐ ܩܐ ܝܡܝ ܡܘܚܙܝܐ ܠܝ، ܐܡܝܪܗ ܒܪܘܢܝ ܐܝܐ ܐܘܪܡܝ ܝܠܗ. ܐܡܝܪܗ ܓܪ̈ܘܬܢ ܟܠ ܫܝܐ ܘܦܘܕܠ. ܚܙܝܡܘܢ ܐܘܪܡܝ ܐܕܝܐ. ܐܝܐ ܐܘܪܡܝ ܐܕܝܐ ܝܠܗ. ܓܘ ܐܘܪܡܝ ܐܗܐ ܐܢܫܐ ܩܪܝܐ ܠܝ ܓܘ Amherst, Massachusetts، ܐܢܐ ܗܘܝܢ 4 ܫܢ̈ܐ student ܓܘ ܚܕ ܡܢ ܕܐܢܝ universities ܓܘ Amherst. ܚܙܝܘܢ ܐܝ ܕܘܟܬܐ ܕܝܠܗ ܐܗܐ. ܐܗܐ ܐܢܫܐ ܡܥܓܒܢܐ ܝܗܘܐ. Justin Perkins. ܪܒܐ ܙܝܪܢܟ ܝܗܘܐ، ܡܢ ܕܐܢܝ ܐܣܟܘܠܝ̈ܐ ܩܕܡܝ̈ܐ، ܟܪ̈ܣܛܝܢܐ ܡܗܘܡܢ̈ܐ، ܗܘܐ ܝܠܗ ܚܕ ܫܠܝܚܐ ܒܪܚܫܐ ܝܠܗ، ܐܘܐ ܝܠܗ ܐܡܪܝܟܝܐ ܩܕܡܝܐ ܕܝܠܗ ܐܩܠܗ ܡܘܬܝܬܐ ܓܘ ܐܝܪܢ. ܩܡ ܕܐܘܐ ܗܝܟ ܚܕ ܐܡܪܝܟܝܐ ܠܐ ܝܠܗ ܚܝܫܐ ܐܝܪܢ. ܐܗܐ ܐܢܫܐ ܐܫܬܐ ܝܠܘܕ̈ܐ ܛܘܡܪܐ ܠܗ ܓܘ ܐܝܪܢ. ܗܘܝܐ ܝܠܗ ܗܝܪܢܐ ܩܐ ܠܫܢܐ ܕܣܘܪܬ. ܠܐ ܝܗܘܐ ܢܝܫܐ ܕܝܗ ܦܪܣ ܗܘܐ ܗܝܡܢܘܬܗ. ܗܝܟ ܚܕ ܐܢܫܐ ܠܐ ܝܠܗ ܫܘܚܠܦܐ ܡܢ ܗܝܡܢܘܬܗ. ܗܘܝܐ ܝܠܗ ܗܝܪܢܐ، ܦܠܝܚܐ ܝܠܗ ܡܢ ܡܪܝ ܝܘܚܢܢ، ܐܦܣܩܘܦܐ ܕܐܘܪܡܝ، ܡܢ ܩܫܐ ܐܒܪܗܡ، ܐܢܝ ܦܠܝܚܐ ܝܠܗ، ܐܡܝܪܐ ܝܠܗ ܩܐܠܗ ܡܠܦܘܢ ܠܝ ܣܘܪܬ، ܡܠܦܢܘܟܘܢ English. ܐܘܐ ܝܕܥ ܗܘܐ ܠܫܢܐ ܥܒܪܝܐ. ܓܘ Amherst, Massachusetts ܩܪܝ ܠܗ ܠܫܢܐ ܥܒܪܝܐ. ܐܝܡܢ ܥܒܪܝܐ ܩܘܪܒܐ ܝܠܗ ܠܫܢܐ ܥܬܝܩܐ، ܐܪܡܝܐ. ܦܐ ܐܢܝ ܩܡ ܡܠܦܝ ܠܫܢܐ ܐܪܡܝܐ، ܩܡ ܡܠܦܝ ܠܗ ܠܫܢܐ ܕܐܪܡܝܐ ܘܠܫܢܐ ܕܣܘܪܬ، ܐܘܢ ܡܠܘܦܐ ܝܗܘܐ English. حتى ܡܘܝܐ ܠܗ ܠܐܡܪܝܟܐ، ܩܡ ܡܪܝ ܝܘܚܢܢ ܡܘܝܐ ܠܗ ܩܐ ܐܡܪܝܟܐ. ܐܘܐ ܚܫ ܠܗ ܡܛܐ ܠܗ ܫܢܬܐ 1835. 31 ܡܛܝܐ ܝܠܗ ܩܐ ܐܝܪܢ، ܬܡܐ ܦܠܚܐ ܝܠܗ ܒܪܒܐ ܩܫܝܐ. ܡܘ ܝܠܗ ܥܒܕܐ؟ ܚܙܝܡܘܢ ܐܚܘܢܘ̈ܬܝ، ܗܠ ܐܕܝܐ ܐܢܐ ܐܝܓܗ ܕܨܠܢ ܨܠܘܬܐ ܒܠܫܢܐ ܚܕܬܐ ܠܐ ܕܒܪܢ. ܟܐ ܚܠܛܢ. ܣܒܒ ܝܠܝܦܚ ܠܫܢܐ ܥܬܝܩܐ. ܐܘܢ ܕܫܡܥܝܢ ܕܩܕܫ ܡܚܬܝܬܐ ܡܪܝ ܐܬܚ ܦܣܬܐ ܡܢ ܐܝܐ ܝܠܝܦܘܟ. ܓܘ ܡܕܪܣܐ ܡܢܕܝܢ̈ܐ. ܐܗܐ ܝܠܗ ܗܘ ܐܢܫܐ ܩܕܡܝܐ ܕܝܠܗ translate ܥܒܕܐ ܡܢ ܠܫܢܐ ܥܬܝܩܐ ܠܠܫܢܐ ܚܕܬܐ. ܨܠܘܬܐ. ܘܦܠܘܛܐ ܝܠܗ ܐܘܐ ܝܠܗ ܗܘ ܟܬܒܐ ܩܕܡܝܐ ܒܠܫܢܐ ܚܕܬܐ ܕܣܘܪܬ printed. ܠܝܬ ܠܢ ܩܡ ܕܐܘܐ ܗܝܟ ܚܕ ܟܬܒܐ. ܓܘ ܕܐܗܐ ܟܬܒܐ ܡܘ ܥܒܕ ܠܗ؟ ܡܘܬܝ ܠܗ ܨܠܘܬܐ ܡܪܢܝܬܐ، ܡܘܬܝ ܠܗ 10 ܦܘܩܕܢ̈ܐ، ܡܘܬܝ ܠܗ ܚܕܟܡܐ ܓܪ̈ܓܐ ܡܢ ܡܙܡܘܪ̈ܐ ܡܢ ܚܕܬܐ ܘܦܘܠܝܐ ܠܗ ܩܐ ܐܢܫ̈ܐ. ܐܝܡܢ ܕܩܪܝܐ ܠܗ ܩܐ ܡܪܝ ܝܘܚܢܢ ܘܩܐ ܩܫܐ ܐܒܪܗܡ ܘܩܐ ܦܪܨܘܦܐ ܫܡܫ̈ܐ ܘܡܢܕܝܢ̈ܐ، ܐܡܝܪܗ ܬܝܡܘܢ ܡܘܬܒܐ ܠܡܝܙ. ܐܝܡܢ ܐܚܪܢܐ ܠܐ، ܐܢܝ ܟܠ ܫܘܠܐ ܠܫܢܐ ܥܬܝܩܐ ܝܗܘܐ، ܠܐ ܝܕܥܝ ܗܘܐ. ܠܝܬ ܚܕ ܐܢܫܐ ܟܬܝܒܐ ܒܠܫܢܐ ܚܕܬܐ. ܟܐ ܫܒܩܐ ܝܢܐ ܐܝܬܐ ܒܩܪܝܐ ܝܠܗ ܩܬܝܗܝ، ܐܡܪܐ ܒܪܙܐ ܝܢܐ، ܒܟܠܝܐ ܝܢܐ ܢܟܫ ܬܢܟܚ ܝܢܐ ܣܘܕܐ ܒܝܬܐ، ܐܡܪܝ ܬܝܡܘܢ ܒܪܟܐ ܨܠܚ ܨܠܘܬܐ ܒܣ. ܒܚܕܝܐ ܝܢܐ ܡܣܟܢ̈ܐ ܕܝܢܐ ܒܨܠܘܝܐ ܒܚܕ ܨܠܘܬܐ ܕܐܢܫ̈ܐ ܒܬ ܦܪܡܝ ܠܗ، ܐܡܪܝ ܐܢܫ̈ܐ ܠܐ ܝܢܐ ܦܪܡܘܝܐ ܪܒܐ ܡܢ ܕܐܢܝ ܨܠܘܝܬ̈ܐ. ܐܝܬܐ ܠܐܟܐ ܕܘܠܗ ܨܠܘܬܐ ܡܪܢܝܬܐ، ܐܝ ܨܠܘܬܐ ܩܕܡܝܬܐ، ܐܝ ܟܬܒܬܐ ܩܕܡܝܬܐ ܕܐܝܬܠܢ ܒܠܫܢܐ ܣܘܪܬ ܠܫܢܐ ܚܕܬܐ. ܐܗܐ ܝܠܗ، ܐܝܟ ܕܐܡܪܬ جريدة، ܣܦܪ ܝܘܡܐ، ܟܡ ܣܦܪ ܙܒܢܐ، ܐܓܪܬܐ ܟܠ ܝܘܡܐ، ܕܝܠܗ ܦܠܘܛܐ Justin Perkins، ܗܪ ܗܘ ܐܢܫܐ. ܦܝܫܐ ܝܠܗ ܒܫܢ̈ܐ ܦܠܚܐ ܝܠܗ ܓܘ ܐܘܪܡܝ. ܐܗܐ ܝܠܗ ܐܝ جريدة ܙܗܪܝܪ ܕܒܗܪܐ، ܐܝܐ ܐܕ ܝܡܢܐ ܐܝ ܝܠܗ ܐܝ ܩܕܡܝܬܐ ܕܝܠܗ ܦܠܛܬܐ ܒܠܫܢܐ ܕܣܘܪܬ ܠܫܢܐ ܚܕܬܐ. ܠܐܟܐ ܐܘܢܓܠܝܘܢ ܕܝܝ ܝܠܗ، by chance ܐܢܐ ܐܦ ܕܝܘܢ ܙܥܘܪܐ، ܡܢ 6 ܫܢ̈ܐ ܩܪܝܘܢ ܐܗܐ. ܚܪܬܐ ܓܫܩ ܠܝ ܒܝܗ ܐܝܢܐ ܐܝ Justin Perkins ܝܠܗ ܓܘ ܫܢܬ 1873 ܒܚܫܒܢ. ܠܐ ܡܨܝܐ ܚܙܢ ܨܦܝܝ، 1873، 74. ܐܗܐ ܕܘܠܗ ܟܣܠܝ ܓܘ ܒܝܬܐ. ܕܝܠܗ ܥܒܝܕܐ ܚܠܡܬܐ. ܠܐܟܐ ܪܒܐ ܩܨܬ ܕAlexander the Great، ܚܕ ܐܢܫܐ ܒܘܫ ܓܘ تاريخ ܦܝܫܐ ܝܠܗ ܝܕܝܥܐ، ܪܒܐ vague ܝܠܗ. ܠܐ ܝܕܥ ܪܒܐ ܒܙܘ. ܣܒܒ ܠܐ ܝܠܗ ܐܬܝܬܐ ܡܢ original ܥܕܢܐ ܕAlexander the Great. ܡܘܫܟܚ ܠܗ ܒܠܫܢܐ ܣܘܪܬ ܩܨܬ ܕAlexander the Great ܓܘ ܚܕ ܡܢ ܒܬܘ̈ܬܐ ܕܐܘܪܡܝ. ܝܕܥܬ ܡܘ ܫܘܪܐ ܠܗ ܥܒܕܐ؟ ܫܘܪܐ ܠܗ ܓܡܘܥܐ ܒܬ̈ܐ، ܐܡܝܪܗ ܚܕܟܡܐ ܡܢܕܝܢ̈ܐ ܐܝܬ ܠܗܘܢ ܐܢܝ ܐܢܫ̈ܐ، ܓܡܘܥܐ ܫܕܘܪܐ ܩܐ Europe. ܐܝܐ ܝܠܗ ܩܨܬ ܕAlexander the Great، ܟܬܝܒܬܐ ܒܠܫܢܐ ܥܬܝܩܐ. ܒܫܩܠܘܗ ܝܢܐ، ܬܪܓܘܡܘܗ ܝܢܐ، ܠܒܘܠܘܗ ܝܢܐ ܩܐ ܕܘܢܝܐ، ܐܝܓܗ translate ܥܒܕܘܗ ܝܢܐ ܕܘܢ ܐܢܝ. ܡܢܝ ܝܠܗ؟ Justin Perkins، ܕܘܠܗ ܠܐܟܐ ܫܡܗ. ܐܕܝܐ ܐܬܚ ܠܐܟܐ، ܚܙܝܡܘܢ ܡܢܓܘܠܝܐ. ܓܫܩܘܢ ܐܢܝ ܟܬܒ̈ܐ ܕܡܢܓܘܠܝܐ ܕܐܕܝܐ ܝܢܐ. ܚܙܝܡܘܢ ܠܐܟܐ، ܐܝܐ ܠܐ ܝܠܗ ܐܠܦ؟ ܠܐܟܐ. ܕܘܠܗ ܐܝܐ ܠܐ ܝܠܗ ܚܝܬ، ܐܝܐ ܠܐ ܝܠܗ ܫܝܢ، ܐܗܐ ܠܐ ܝܠܗ ܟܠ، ܐܗܐ ܠܐ ܝܠܗ ܦܐ، ܐܗܐ ܠܐ ܝܠܗ ܠܡܕ، ܐܗܐ ܠܐ ܝܠܗ ܛܝܬ، ܐܗܐ ܠܐ ܝܠܗ ܣܡܟܬ. ܐܢܝ ܐܬܘ̈ܬܐ ܕܝܢ ܡܦܠܘܚܐ ܝܢܐ، ܫܟܪܐ ܒܬܪ 1000 ܫܢ̈ܐ ܫܘܚܠܦܐ ܗܘܝܐ ܝܠܗ. ܐܢܝ ܐܕܝܐ ܝܢܐ، ܐܢ ܙܘܙ̈ܐ ܕܐܕܝܐ ܝܢܐ ܕܝܗ. ܠܐܟܐ ܒܬ ܐܬܚ ܥܠ Hebrew. ܠܐܟܐ it's interesting. Hebrew، ܝܗܘܕܝ̈ܐ ܐܢܝ ܕܝܢܐ ܡܗܘܡܢ̈ܐ، ܐܢܝ ܕܝܢܐ ܡܗܘܡܢ̈ܐ ܒܬܠܡܘܕ، ܒتوراة، ܝܐܡܪܝ ܝܠܗ ܐܫܘܪܝ. ܠܐ ܩܒܠܝ ܚܕ ܡܢܕܝ ܐܚܪܢܐ. ܐܢ ܝܠܗ ܩܕܝܫܐ ܝܠܗ ܐܫܘܪܝ، ܐܢ ܠܐ ܝܠܗ ܩܕܝܫܐ ܠܐ ܝܠܗ ܐܫܘܪܝ. حتى ܐܡܝܪܗ ܐܠܗܐ ܓܪܝܫܐ ܠܗ ܡܢܗ، ܐܝܟ ܕܐܢܝ ܗܝܡܢܘܬܐ، ܩܡ ܫܩܠ ܠܗ ܐܫܘܪܝ، ܗܠ ܬܘܒ ܠܗ ܕܥܪ ܠܗ ܐܫܘܪܝ ܡܘܕܪܐ ܠܗ ܩܐܠܗ. ܗܐ، ܗܕܟܐ ܗܡܢܝ ܒܝܗ. ܕܘܠܗ ܠܐܟܐ ܡܘ ܝܠܗ ܒܐܡܪܐ؟ All in that today only script is كتاب آشوري. ܙܐ ܠܐ ܒܥܝܢ ܡܪܝܚܢ. Torah was written in كتاب آشوري. But the whole script was denied the people when they sinned. Right? And was replaced with another one. When they repented, the كتاب آشوري was restored. تورا ܘܐܢ ܐܚܪ̈ܢܐ، ܐܝܟ ܕܐܡܪܬ ܕܥܪܗ ܩܐܠܗ ܒܠܫܢܐ ܐܫܘܪܝ. ܠܐܟܐ ܐܗܐ ܝܠܗ كتاب آشوري، ܐܢ ܟܬܝܒ̈ܬܐ ܝܢܐ ܐܫܘܪܝ. ܩܡܘܕܝ؟ ܚܙܝܡܘܢ. ܥܕܢܐ ܕܝܗܘܘ ܝܗܘܕܝ̈ܐ ܒܚܝܐ ܓܘ ܐܡܦܪܛܘܪܘܬܐ ܕܐܬܘܪ، ܥܒܪܗ ܠܫܢܐ ܐܪܡܝܐ ܓܘ ܐܬܘܪ، ܐܬܘܪ̈ܝܐ ܫܩܠ ܠܗܘܢ ܘܫܘܚܠܦ ܠܗܘܢ ܓܘ ܠܫܢܐ ܐܪܡܝܐ. ܐܢ ܚܙܐ ܠܗܘܢ ܐܬܘܪܝܐ. فمن ܕܗܘ ܝܘܡܐ ܒܩܪܝܐ ܝܢܐ ܐܫܘܪܝ. Letters ܐܡܪܝ ܠܗ ܐܬܘܝ̈ܬ ܐܫܘܪܝ̈ܬ، ܐܬܘ̈ܬܐ ܐܫܘܪ̈ܝܐ. ܗܕܝܐ ܠܐܟܐ ܙܐܝܕ، ܐܗܐ ܝܠܗ actually ܝܠܗ ܐܪܡܝܐ. ܐܝܢܐ ܚܫܒܘܢ ܐܢܐ ܐܫܘܪܝ. ܕܘܠܗ ܐܠܦ ܒܝܬ ܓܡܠ ܕܠܬ، ܫܡܝܥܬܘܢ ܩܕ ܕܐܟܝ ܩܪܝ ܠܗ ܕܘܠܗ ܠܐܟܐ. The Ashuri script، كتاب آشوري، translated either as Assyrian alphabet or beautiful alphabet. ܙܐܝܕ. ܗܕܝܐ ܐܬܚ ܠܐܟܐ، ܙܐ ܡܘ ܝܠܗ ܒܐܡܪܐ؟ ܒܠܟܐ ܚܙܝܐ ܠܘܟܘܢ. وليست عبرية قديمة. فإذا نؤكد أن ܐܘܐ ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ ܠܫܢܐ ܝܗܘܕܝܐ ܠܫܢܐ ܐܫܘܪܝ ܝܠܗ. ܐܘܐ ܐܕܝܐ ܝܠܗ ܚܕܬܐ، ܚܙܝܬܘܢ ܚܕܟܡܐ ܡܢܘܟܘܢ. ܠܐ ܝܠܗ؟ ܐܡܝܪܗ ܠܫܢܐ ܐܫܘܪܝ ܝܠܗ، ܠܐ ܝܠܗ ܚܕ ܠܫܢܐ ܐܚܪܢܐ. ܐܘܐ ܚܕ ܡܢ rabbi ܫܘܡܪܐ، ܐܡܪܝ ܠܗ ܡܫܝܚܐ ܚܫ ܠܗ ܓܘ ܣܡܪܐ، ܣܡܪܐ ܫܡܪܝܬܐ، ܐܘܐ ܕܐܢܝ ܝܠܗ. ܒܐܡܪܐ ܝܠܗ ܠܫܢܐ ܕܝܗܘܕܝܐ ܐܕܝܘܡ، ܐܡܪܐ ܒܓܢܝܗܝ ܡܘܕܝ، ܐܘܐ ܡܚ rabbi ܝܠܗ، ܗܐ. ܒܓܢܝܗܝ ܐܘܐ ܓܘ ميادين ܝܗܘܐ. محطة تلفزيون ميادين. ܠܐܟܐ ܠܥܠ ܝܠܗ typography، ܠܥܠ ܝܠܗ typography، ܠܐܟܐ calligraphy. ܐܗܐ calligraphy، ܐܢ ܐܝܬܠܢ ܚܕ ܐܢܫܐ ܡܓܕ ܡܘܩܪܒܐ ܩܐ calligraphy ܝܠܗ، ܡܘ ܝܠܗ ܫܡܗ؟ ܗܐ؟ ܪܒܝ ܥܝܣܐ ܒܢܝܡܝܢ. ܐܘܐ ܝܠܗ ܠܝܬ ܗܘܝܐ ܓܘ ܬܫܥܝܬܐ ܕܝܢ. ܐܝܬ ܗܘܝܐ ܪܒܐ calligraphist ܡܚ ܪܒܝ ܥܝܣܐ ܒܢܝܡܝܢ ܠܝܬ ܗܘܝܐ. ܐܗܐ ܫܡܝ ܟܬܝܒܐ ܠܗ ܐܘܢ، ܝܫܘܥ ܡܪܩܘܣ، ܐܠܗܐ ܡܢܚ ܠܗ. ܐܗܐ calligraphy ܡܘܕܝ ܝܠܗ؟ Calligraphy ܝܠܗ art. ܝܠܗ ܟܬܝܒܬܐ ܠܐ ܩܢܘܢܝܬܐ. ܗܘ artist ܡܘ ܒܨܠܡܢ ܗܘ ܒܓܪܫ. ܟܬܝܒܬܐ typography ܝܠܗ ܟܬܝܒܬܐ under strict laws. ܬܚܘܬ ܚܕܟܡܐ ܩܢܘܢ̈ܐ ܪܒܐ ܩܫܝ̈ܐ ܐܝܡܢ ܟܬܒܬ. ܠܐ ܡܨܬ ܐܬ ܟܬܒܬ typography ܟܠ ܕܐܟܝ ܕܗܘܝܐ. ܙܐ calligraphy ܡܘܕܝ ܝܠܗ؟ ܬܘܬ ܒܛܪܝܐ ܓܘ highway، ܟܠܝ ܠܘܟ ܚܕ ܕܘܟܐ، ܨܠܝ ܓܫܩ view، ܟܡܐ ܣܘܕܢܐ. ܚܕ view ܒܚܙܝܐ ܝܘܬ، ܠܐ ܝܘܬ ܒܚܙܝܐ ܚܕ ܡܢܕܝ ܐܚܪܢܐ. ܐܢܬ ܐܬܝ ܕܐܟܝ interpret ܥܒܕܬ ܠܗ ܗܘ view، ܡܒܣܡܬ. ܪܒܐ ܓܗ̈ܐ ܟܬܒܝ ܨܠܝ ܘܚܙܝ. ܐܝܐ ܝܠܗ calligraphy. ܚܕ calligrapher ܡܨܐ ܗܘܐ typographer. ܚܕ ܥܙܪܬܐ ܪܒܐ ܢܙܘܟ ܝܠܗ ܒܝܠܗ. Typographer ܠܐ ܡܨܐ ܗܘܐ calligrapher. Typography ܝܠܗ ܡܚ ܐܬܝ ܒܝܬܒܬ ܥܠ ܣܟܬ ܡܫܝܢܐ ܘܒܛܪܝܐ ܕܘܙ. ܗܕܝܐ ܐܢܐ ܐܝܬ ܠܝ ܚܕ ܟܬܒܐ 500 ܦܬܘܬ̈ܐ. ܓܪܓ ܗܕܟ ܟܬܝܒܬܐ ܗܘܝܐ balanced. ܝܥܢܝ ܐܘܦܢ ܚܕ letter ܫܩܠܬ ܠܗ ܠܐ ܚܙܢܗ. ܣܒܒ ܪܚܫܢ ܕܘܙ، ܐܢܐ ܐܗܐ ܟܬܒܐ ܓܪܓ ܦܪܩܢ 500، 600 ܦܬܘܬ̈ܐ ܝܠܗ. ܠܐ ܝܠܗ ܫܟܠܐ ܚܕ ܟܬܝܒܬܐ. ܐܗܐ ܐܝܢ ܝܠܗ typography. ܐܝܬ ܠܗ laws، ܐܝܬ ܠܗ baseline، ܐܝܬ ܠܗ ܕܐܟܝ ܐܙܠܐ. ܙܐ ܐܗܐ ܐܝܠܗ calligraphy، ܡܢ ܕܐܗܐ ܨܠܡܢܬ، ܡܘ ܒܬܚܡܢܬ؟ ܬܚܡܢܬ ܒܢܝܣܢ̈ܐ، ܬܚܡܢܬ ܫܡܫܐ ܕܘܠܗ ܦܠܛܐ، ܬܚܡܢܬ ܩܝܢܘܬܐ، ܬܚܡܢܬ ܪܫܝܬܐ، ܬܚܡܢܬ ܚܕ ܡܢܕܝ، ܪܒܐ ܡܥܢܝܐ ܐܝܬܠܗ. ܒcalligraphy ܡܨܬ ܪܒܐ ܡܥܢܝܐ ܝܗܒܬ. ܐܗܐ ܝܠܗ calligraphy، ܐܠܦ ܒܝܬ ܓܡܠ ܕܠܬ ܕܟܠܗ ܕܘܢܝܐ. ܙܐ ܠܐܟܐ، ܐܗܐ ܡܘ ܝܠܗ ܡܥܢܝܘܗ؟ ܫܠܡܐ. ܙܐ ܕܐܟܝ ܝܠܗ ܟܬܝܒܐ ܥܝܣܐ ܒܢܝܡܝܢ؟ ܪܒܐ ܣܘܕܢܬܐ. ܐܕܝܐ ܐܬܚ ܠܐܟܐ، ܐܗܐ calligraphy ܝܠܗ ܓܘ Los Altos، ܡܘܬܒ ܠܗ ܫܢܬܐ ܕܥܒܪܐ، Los Altos ܡܘܬܒ ܠܗ ܪܒܝ ܦܪܗܬ، ܐܘ ܒܣ ܦܪܝܕ ܦܪܗܬ، ܘܡܘܬܒ ܠܗ ܫܢܬܐ ܕܥܒܪܐ ܓܘ Los Altos. ܐܘܐ ܝܠܗ calligraphy، ܚܕ ܡܢܕܝ ܪܒܐ ܫܦܝܪܐ ܥܒܝܕܐ ܝܠܗ. ܐܕܝܐ ܐܬܚ ܠܐܟܐ، ܐܗܐ ܝܠܗ typography. ܗܪ ܗܘ ܚܒܪܐ ܝܠܗ. ܚܙܝܡܘܢ، ܙܐ balance ܕܐܝܬܢ ܠܐܟܐ، ܠܐܟܐ ܐܝܬܢ ܩܢܘܢ̈ܐ، ܠܐܟܐ ܐܝܬܢ straight line، ܐܝܬܢ baseline، ܐܝܬܢ ascender، ܐܝܬܢ descender، ܐܝܬܢ ܟܠ ܐܝܬܢ ܓܘܗ. ܐܢ ܓܫܩܬ ܙܐ ܦܘܪܫܘܢܝܐ ܒܝܠ calligraphy ܒܝܠ typography. ܟܡܐ ܦܘܪܫܘܢܝܐ ܐܝܬܢ. ܐܗܐ ܝܠܗ. ܗܕܝܐ ܐܬܚ ܠ Syriac writer، ܐܢܝ ܝܢܐ، ܐܢܝ ܟܬܝܒ̈ܬܐ ܕܝܢܐ ܠܐܟܐ، ܘܐܢܝ ܟܬܒ̈ܐ ܕܝܢܐ ܒܨܡܢ̈ܐ ܚܕܬ̈ܐ. ܐܝܡܢ ܕܓܫܩܚ ܗܘܐ ܒܝܗ، ܕܐܟܝ ܐܢܝ ܦܪܙܠܐ ܝܢܐ. ܟܠ ܦܪܙܠܐ ܐܝܬܢ ܚܕܐ ܐܬܘܬܐ ܥܠܘܗ. ܟܠ ܦܪܙܠܐ ܐܝܬ ܚܕܐ ܐܬܘܬܐ، ܐܢܝ ܦܪܙܠܐ ܝܨܝܪܝ ܗܘܘ ܠܗ ܦܘܕܐ، ܠܐ ܪܒܐ ܡܢܘܟܘܢ ܝܕܥܝ ܠܗ ܝܩܨܕ. ܡܬܝܚ ܗܘܐ ܠܗ ܓܘ ܕܐܢܝ ܚܢܬ، ܕܣܘܪ̈ܝܐ ܩܘܪܒܐ ܠ500، 600 ܗܘܐ، ܐܬ ܐܢܓܠܣ ܝܢܐ ܒܨܘܪܐ ܝܢܐ. ܣܒܒ ܐܝܬ ܗܘܐ ܐܠܦ، ܐܠܦ ܙܩܦܐ، ܐܠܦ ܙܠܡܐ، ܐܠܦ ܦܬܚܐ، ܦܐ ܪܒܐ ܝܠܗ. ܠܐܟܐ ܙܐ ܐܢܓܠܣ ܕܐܟܝ ܫܪܝܐ. ܐܢܓܠܣ ܒܬ ܐܬܝܐ ܠܘܟ S، ܒܬ ܐܬܝܐ ܠܘܟ P، ܒܬ ܐܬܝܐ ܠܘܟ A، ܒܬ ܐܬܝܐ ܠܘܟ C، ܩܕ ܐܢܝ ܟܠܗ ܚܪܬܐ ܒܫܝ ܦܘܕܐ ܝܠܗ ܩܕ ܦܠܛܝ ܚܒܪܐ ܕspace. ܐܚܢܢ ܗܪ ܗܝ plan ܡܘܦܠܚ ܠܢ ܒܙܝܕ ܐܕܟܐ ܐܢܓܠܣ ܐܝܐ ܝܠܗ. ܕܝܬܘܢ ܒܚܙܝܐ ܗܙܪ ܦܪܢܬܐ، ܐܝ ܟܠܗ ܝܢܐ squares، rectangles ܘܐܢܐ. ܦܐ ܐܚܢܢ ܛܠܒ ܠܢ، ܓܪܫ ܠܢ ܐܢܝ rectangles ܒܛܝܠܐ، ܐܢܝ ܝܢܐ ܐܬܘܬ̈ܐ ܕܚܕ font، ܐܝܬܠܢ 22 font. ܚܕ font ܐܢܝ ܝܢܐ ܐܬܘܬ̈ܐ ܟܡܝܠܐ ܕܠܫܢܐ ܣܘܪܬ ܘܙܘܥܐ ܐܠܬܐ ܐܚܪܢܐ. ܐܢ ܓܫܩܝܬܘܢ، ܐܢܝ ܡܘܬܒ ܠܢ ܓܘ ܕܐܢܝ spaces، ܐܝܬ ܠܐܟܐ ܓܪܓ ܓܪܫܚ ܠܗܘܢ. ܗܕܝܐ ܕܐܟܝ ܓܪܓ ܓܪܫܚ ܠܗܘܢ ܐܢܝ ܐܬܘܬ̈ܐ؟ ܚܕ ܚܕ ܡܢ ܕܐܢܝ ܐܬܘܬ̈ܐ ܓܪܓ ܓܪܫܚ ܠܗ. ܐܬܘܬ̈ܐ ܝܢܐ ܩܘܪܒܐ ܠ140، 150. ܐܕܝܐ ܒܚܙܝܬܘܢ ܚܕܟܡܐ ܢܘܡܒܘܪ̈ܐ ܒܥܓܒܝܬܘܢ ܕܐܟܝ ܝܢܐ. ܐܕܝܐ ܐܗܐ ܐܠܦ ܒܓܪܫܘܟ. ܫܟܪܐ ܠܐ ܝܠܗ ܐܕܝܐ fast ܝܘܚ ܥܒܕܘܗ. ܐܝ ܐܝܬܠܗ، ܝܥܢܝ، ܒܘܫ ܥܕܢܐ ܫܩܝܠܬܐ ܝܠܗ ܡܢ ܕܝܬܘܢ ܒܚܙܝܐ. ܐܕܝܐ ܚܙܝ. ܐܗܐ ܐܠܦ ܝܠܗ. ܦܪܩ ܠܗ. ܐܠܦ ܦܪܩ ܠܗ. ܐܬܚ ܠܐܟܐ، ܚܕܟܡܐ ܡܢ ܕܐܢܝ fonts ܙܐ ܕܐܟܝ ܝܢܐ ܚܕܟܡܐ ܒܘܫ ܩܒܪܐ ܥܒܝܕܐ ܠܝ. ܐܗܐ ܝܠܗ ܣܛܪܢܓܝܠܝ ܐܠܦ. ܐܝܐ ܚܕ ܙܪܥܐ ܓܪܫ ܠܢ. ܩܐ ܚܕ ܐܠܦ ܚܙܝܡܘܢ ܟܡܐ ܙܪܥܐ ܒܓܪܫܚ. ܐܝܐ ܚܕ ܙܪܥܐ ܚܕܟܡܐ ܒܘܫ ܓܘܪܐ. ܒܓܪܫܘܟ. Balanced. ܗܘ ܐܚܪܢܐ ܒܘܫ ܙܥܘܪܐ. ܐܢܝ ܛܠܘܢܬܐ ܩܕ ܥܒܕܚ ܚܕܐ ܐܬܘܬܐ. ܚܙܝܡܘܢ. ܐܕܝܐ ܐܗܐ ܒܫܩܠܚ ܠܗ، ܐܢܝ ܡܟܡܚ ܠܗܘܢ. ܐܗܐ ܒܫܩܠܚ ܠܗ ܡܬܚ ܠܗ ܪܫ ܕܐܗܐ. ܚܙܝ، ܬܒ ܠܗ ܬܡܐ. ܐܝ ܐܚܪܬܐ ܒܝܬܒܐ ܒܪܫ ܕܐܗܐ. ܚܙܝܡܘܢ ܡܘܦܠܛ ܠܗ. ܚܙܝ ܐܗܐ font ܕܝܘܚ ܓܪܝܫܗ، 100 ܘܠܥܠ، في ܬܠܬܐ ܐܪܒܥܐ، ܦܗܡܙܘܡܐ ܕܢܘܡܒܘܪܐ ܪܒܐ. ܐܕܝܐ ܐܬܚ ܐܗܐ ܓܪܝܫܐ ܠܢ ܦܪܩ ܠܢ. ܐܕܝܐ ܐܢܝ ܝܢܐ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܫܒܥܐ، ܬܡܢܝܐ، ܘܬܫܥܐ. ܘܬܫܥܐ ܣܪܛܐ ܐܚܢܢ ܓܪܝܫܚ، ܘܐܢܝ ܟܠ ܚܕ ܡܢܝܗܝ ܫܩܠܐ ܗܡܢܝܬܘܢ ܣܥܬ̈ܐ. ܠܐ ܝܠܗ، ܝܥܢܝ، ܡܐܟ ܚܕ draftsman ܐܬܐ ܓܪܫ ܠܗ ܪܒܐ ܕܘܙ. ܗܕܝܐ ܐܢܝ ܒܝܬܒܝ ܪܫ ܐܘܕܠܐ، ܐܢܝ ܛܦܦ̈ܐ ܒܬ ܐܙܠܝ ܝܬܒܝ ܓܘ ܦܝܦܠ ܓܕܝܗ. ܚܙܝ ܐܗܐ ܚܫܠܗ ܬܒ ܠܗ ܬܡܐ، ܐܝܐ ܬܒ ܠܗ ܬܡܐ، ܐܝܐ ܬܒ ܠܗ ܠܐܟܐ، ܐܗܐ ܚܫܠܗ. ܬܒ ܠܗ. ܗܕܝܐ ܐܝܐ ܡܫܘܪܚ ܠܗ ܪܫ ܕܐܝܐ، ܐܝܐ ܒܪܫ ܕܐܝܐ. ܩܕ ܦܠܛܚ ܚܕ ܬܘ ܐܠܦ ܫܦܝܪܬܐ ܗܕܟܐ، ܚܙܝܡܘܢ ܟܡܐ ܫܘܠܐ ܒܥܝܐ ܝܠܗ. ܐܕܝܐ ܐܢܝ ܡܠܝܐ ܠܢ ܦܨܠܐ ܦܨܠܐ ܕfonts، ܚܙܝ ܡܝܡ ܩܕܡܝܬܐ، ܡܝܡ ܦܝܦܠܓܐ، ܡܝܡ ܐܚܪܝܬܐ. ܠܡܕ ܕܐܟܝ ܐܢܝ ܚܪܬܐ، ܐܝܟ ܕܐܡܪܝ، ܒܩܕܚܝ ܒܐܘܕܠܐ. ܚܙܝ، ܐܝܬܠܢ ܚܕ ܟܦ ܬܡܐ capital، ܚܕ ܟܦ ܐܚܪܬܐ ܕܬܪܝ، ܚܕ ܟܦ ܐܝܬ between middle، ܐܝܬܠܗ ܚܕ ܕܦܢܐ، ܚܕ ܟܦ ܐܚܪܝܬܐ، ܐܕܝܐ ܐܝܬܠܢ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ ܟܦ ܠܫܢܐ ܕܣܘܪܬ. ܐܝܬ ܐܢܝ. ܚܙܝ ܠܐܟܐ ܐܢܝ ܝܠܗ outline. ܐܢܝ ܒܥܝܢ ܥܒܕܢ. ܐܗܐ ܚܒܪܐ ܕܟܪܣܛܝܢܐ ܕܐܟܝ ܚܡܝܚ ܓܘ ܚܕ rectangle، squares. ܚܪܬܐ ܗܕܟܐ ܝܠܗ ܦܠܛܐ، ܩܕ ܡܫܐ، ܐܢܝ ܝܢܐ fonts ܐܬܘܬ̈ܐ ܕܝܢ. ܚܙܝܡܘܢ ܠܐܟܐ. ܟܡܐ ܐܠܦ̈ܐ ܐܝܬܠܢ. ܐܝܐ ܚܕ ܐܠܦ. ܐܝܐ ܬܪܝ ܐܠܦ̈ܐ. ܐܢ ܦܨܠܐ، ܐܗܐ ܐܠܦ ܩܕܡܝܬܐ ܝܠܗ ܒܢܘܫܗ، ܐܝܬ space، ܠܐ ܓܒܘܠ ܕܐ، ܐܗܐ ܐܠܦ ܐܝܬ ܠܗ ܛܘܦܪܐ، ܐܝܬ space، ܐܚܪܬܐ ܐܫܥܝܐ، ܐܚܪܬܐ ܐܫܥܝܐ، ܐܚܪܬܐ ܒܘܬ ܛܘܦܪܐ ܐܫܥܝܐ، ܟܠ ܚܕ ܐܝܬ ܠܗ ܚܕ ܦܨܠܐ، ܗܐ؟ ܚܙܝܡܘܢ ܐܕܝܐ ܐܢܐ ܐܠܦ̈ܐ، ܐܝܐ ܕܐܪܒܥܐ ܐܚܟܝ، ܐܝܬ ܠܢ ܒܘܫ ܙܘܕܐ ܕܘܙ ܐܚܟܝ ܐܚܢܢ ܩܐ ܡܚܙܝܬܐ ܡܚܙܝܡܘܢ. ܐܝܬܐ ܐܝܐ ܐܠܦ ܒܥܝܐ ܝܠܗ ܐܠܦ ܦܬܚܐ. ܒܥܝܐ ܝܠܗ ܐܠܦ ܙܩܦܐ، ܒܥܝܐ ܝܠܗ ܐܠܦ ܙܠܡܐ ܩܫܝܐ، ܙܠܡܐ ܦܫܝܩܐ، ܒܥܝܐ ܝܠܗ ܐܠܦ ܛܠܩܐ. ܐܢܐ، you talking about thousands، ܐܚܘܢܘ̈ܬܝ. ܟܠ ܐܢܐ ܥܒܝܕܐ ܝܘܚ. It took years. ܐܕܝܐ ܟܠ ܒܚܙܝܐ ܝܬܘܢ ܐܢܐ ܒܕܘܢܐ. 500 ܘܠܥܠ ܐܚܟܝ ܠܐܟܐ ܐܝܬܢ ܓܘ ܚܕ font. ܬܘܕ 22 fonts. ܐܕܝܐ ܡܬܒܝ ܒܠܐ ܙܐ، ܐܠܦ ܒܥܝܐ ܝܠܗ ܦܬܚܐ، ܐܠܦ ܒܥܝܐ ܝܠܗ ܙܩܦܐ، ܐܠܦ ܒܥܝܐ ܝܠܗ ܙܠܡܐ، ܐܢܐ ܙܪܩܐ ܡܚܙܘܝܐ ܝܘܚ. ܟܠ ܚܕ ܡܢ ܕܐܢܐ ܒܥܝܐ ܝܠܗ ܐܢܐ. ܐܢܐ ܟܠܗ ܬܡܚܝ ܠܗܘܢ ܒܝܕ ܐܢܐ. ܕܘܢܐ ܐܕܝܐ ܒܝܬ ܡܚܙܘܝܐ ܝܘܚ، ܦܨܠܐ ܦܨܠܐ ܕܒܝܬ ܩܕܡܝܬܐ ܒܦܠܓܐ ܐܚܪܝܬܐ، ܐܢܐ ܝܢܐ 22 fonts ܕܝܢܐ available ܟܠ ܐܢܫܐ ܕܒܥܝ ܠܗܘܢ. ܚܪܝ. ܠܐܟܐ ܩܕ ܟܬܒܚ ܗܕܟܐ. ܠܐܟܐ ܡܨܝܚ ܟܬܒܚ، ܐܕܝܐ ܐܝܬ ܟܬܒܬܐ ܫܦܝܪܬܐ، ܐܕܝܐ ܡܐ ܚܕ ܟܬܒܬܐ ܒܬܪ ܕܐܝܐ ܒܚܕܪܐ ܐܝܐ ܒܬ ܗܘܝܐ ܐܚܪܬܐ، ܝܡܐ ܝܠܗ، ܐܝ ܒܐܡܪܚ ܠܗ، ܐܕܝܐ ܐܗܐ ܝܘܕ ܗܐ، ܒܪܝܐ ܝܘܚ ܓܘ ܐܗܐ environment، ܓܘ ܕܐܗܐ ܓܪܫܚ ܠܗ. ܐܗܐ ܝܘܕ ܗܐ، ܐܢ ܟܐ ܣܩܝܬܘܢ ascender، descender، ܡܢܕܝܢ̈ܐ ܐܢܐ ܟܠܗ ܝܢܐ weight، ܐܝܬ ܠܗ ܐܬܘܬܐ، ܐܝܬ ܠܗ وزن. ܠܐܟܐ. ܐܝܡܢ ܒܓܪܫܐ ܝܘܚ ܦܪܩܚ، ܚܪܬܐ ܝܗܒܚ ܩܐ computer. Computer ܡܨܝܐ ܥܒܕܐ ܗܕܟܐ. ܐܢ ܬܫܪܘܝܐ ܝܠܗ art، ܚܙܝܬܘܢ ܓܘ ܕܐܢܝ website، ܓܘ ܕܐܢܝ Face، ܡܢܕܝܢ̈ܐ ܗܕܟܐ ܝܢܐ ܥܒܕܐ. ܓܘ ܕܐܢܝ ܐܬܘܬ̈ܐ ܕܝܢ ܒܫܩܠܐ ܝܢܐ، ܛܪܘܨܐ ܝܢܐ ܡܢܗ. ܝܢ ܥܒܕܐ ܗܕܟܐ. ܚܙܝܐ ܝܬ، ܡܨܬ ܥܒܕܬ ܡܢܕܝܢ̈ܐ ܪܒܐ ܫܦܝܪ̈ܐ ܒܝܗ. ܐܕܝܐ ܒܬ ܐܬܚ ܠܐܟܐ ܐܠܦ ܡܘܕܝ ܝܠܗ ܡܥܢܝܘܗ، ܐܟܐ ܐܠܦ، ܐܢܐ ܬܪܝ ܐܠܦ̈ܐ ܠܐܟܐ. ܐܠܦ ܡܥܢܝܘܗ ܝܠܗ ܐܠܦܐ، ܚܙܝ. ܠܐܟܐ ܠܥܠ ܒܐܡܪܐ ܐܠܦ، ܝܠܗ ܐܠܦܐ، ܝܠܗ ܐܠܦ ܡܢ ܡܥܢܝܐ ܡܢ ox ܐܬܝܬܐ ܝܠܗ، head of ox، ܚܙܝܐ ܝܬ ܠܐܟܐ head of ox. ܠܐܟܐ ܒܝܬܐ، ܡܢ ܒܝܬܐ ܝܠܗ، ܠܐ ܟܠܗ ܐܙܠܚ ܓܘܗ، ܠܐ ܐܢܐ ܬܘܕܚ fast. ܒܝܬ ܝܠܗ ܡܢ ܒܝܬܐ، ܬܝ ܠܫܢܐ ܕܝܢ، ܓܡܠ ܝܠܗ ܡܢ ܓܘܡܠܐ، ܚܙܝܐ ܝܬܘܢ، ܐܗܐ ܓܡܠ ܝܠܗ. ܕܠܬ ܝܠܗ ܡܢ ܕܠܬܐ ܕܝ ܦܬܚ ܬܪܥܐ ܟܐܡ. ܗܕܘܠܐ ܗܕܐ ܒܕܡܝܐ. ܠܐܟܐ ܐܙܠܚ ܘܘ، ܘܘ أصلي ܝܠܗ ܕܒܦܠܓܐ، ܗܐ، ܕܟܬܒܝܐ ܒܝܢ، ܝܠܗ ܡܐܟ hook. ܝܠܗ ܡܥܢܝܘܗ ܗܪ ܟܢܓܠ، hook. ܐܗܐ ܙܝܢܐ، ܐܣܦܐ ܒܫܩܠܝ ܗܘܐ ܐܬܘܪ̈ܝܐ ܕܘܩܝ ܒܝܕ ܙܝܢ، ܝܠܗ ܙܝܢܐ. ܒܠܫܢܐ ܕܝܢ. زين، زي، ܥܪܒܝ. عين ܒܥܪܒܝ. زي ܟܦܐ، كاف، ܝܠܗ ܡܐܟ ܟܦܐ ܕܘܠܗ ܐܝܕܐ. ܐܬܚ ܠܐܟܐ ܝܘܕ، ܢܘܢ ܝܠܗ ܡܐܟ ܢܘܢܐ، ܚܙܝܐ ܝܬ ܒܦܠܓܐ ܬܡܐ ܒܕܡܝܐ ܢܘܢܐ. ܠܐܟܐ ܐܬܚ ܪܝܫ ܝܠܗ ܡܢ ܪܝܫܐ. ܗܪ ܡܥܢܝܘܗ ܗܐ، ܐܢܐ ܝܢܐ ܟܬܒ̈ܐ ܕܝܢ ܕܝܘܚ، ܐܗܐ ܝܠܗ keyboard، ܒܠܫܢܐ ܕܣܘܪܬ ܕܝܘܚ ܥܒܝܕܐ ܕܘܠܗ ܠܐܟܐ ܟܠ ܕܐܝ ܚܙܝ ܠܗ. ܠܐ ܝܢܐ ܡܢܕܝܢ̈ܐ ܩܐ ܙܒܘܢܐ ܐܚܟܝ ܩܐ ܡܚܙܘܝܐ ܝܢܐ. ܐܗܐ ܝܠܗ ܙܐ font ܝܠܗ ܗܘܝܐ ܒܬܪ ܟܬܝܒ̈ܬܐ ܦܪܩܐ ܠܢ. ܡܨܐ ܐܢܫܐ ܥܒܕ art ܡܢܕܝܢ̈ܐ ܟܠ ܡܢܕܝ ܕܒܥܐ. ܐܢܐ ܦܨܠܐ ܦܨܠܐ ܕܠܩܛܐ ܕܝܘܚ ܥܒܝܕܐ. ܐܗܐ ܨܠܘܬܐ ܝܠܗ ܓܘ ܕܐܗܐ ܠܩܛܐ. ܐܗܐ ܝܠܗ ܚܕ ܡܘܗܪܐ ܕܚܕ ܩܫܐ ܥܒܝܕܐ ܠܝ ܩܬܗ. ܐܗܐ ܝܢܐ ܡܦܠܚܝ ܠܗ ܩܐ ܣܩܝܬܐ ܕܓܘܪܐ، ܐܢܐ ܡܢܕܝܢ̈ܐ ܡܦܠܘܚܐ ܝܢܐ ܡܚܪܝܬܐ، microphone ܡܪܩܘ ܐܢܐ ܥܒܕܘܢ. ܡܦܠܚܝ ܠܗܘܢ. ܐܗܐ ܝܠܗ ܥܒܝܕܢ، ܥܘܡܪܐ ܕܡܪܝ ܥܒܕܝܫܘܥ ܝܠܗ، ܡܝܩܪ ܥܒܕܝܫܘܥ ܕܘܠܗ ܠܐܟܐ ܩܡ ܗܝܪܢ ܒܝܗ. ܐܗܐ ܟܬܒܬܐ ܡܬܐ ܠܢ ܩܐ ܩܢܟܐ ܕܡܪܝ ܥܒܕܝܫܘܥ ܓܘ ܫܝܟܓܘ. ܐܗܐ ܝܠܗ ܐܬܘܬ̈ܐ ܕܝܝ ܡܘܦܠܚܐ ܩܐ ܪܒܢ ܗܘܪܡܙ ܓܘ ܐܘܣܬܪܠܝܐ. ܐܢܐ ܥܒܝܕܐ ܠܝ ܓܘ ܕܘܠܝ ܒܬܡܐ ܝܘܢ ܥܡ ܫܡܫܐ ܬܘܢܝ. ܐܗܐ ܝܠܗ ܡܪܝ ܐܢܕܪܝܘܣ ܓܘ ܫܝܟܓܘ، ܐܢܐ ܟܣܘܝܬ̈ܐ ܕܩܢܟܐ ܥܒܝܕܐ ܠܝ. ܐܗܐ، ܐܢܝ ܝܢܐ. ܠܐܟܐ ܐܕܝܐ ܥܒܕܚ ܓܘ، ܫܢ ܓܘ ܟܢܕܠܪ ܝܠܗ ܒܢܓܝܒܢܐ؟ ܥܘܡܪܐ؟ ܓܠܒܪܬ، ܓܘ ܓܠܒܪܬ ܐܕܝܐ ܝܪܚܐ ܕܐܬܐ ܡܬܚ ܠܗ ܐܝܐ ܟܬܒܬܐ ܕܩܢܟܐ ܕܠܐܟܐ ܓܘ ܐܪܝܙܘܢܐ. ܐܢܐ ܝܢܐ ܟܬܒ̈ܐ ܕܥܕܬܐ ܕܝܘܚ ܥܒܝܕܐ، ܣܕܪܐ ܕܛܟܣܐ ܕܪ̈ܙܐ، ܟܬܒܬܐ ܪܒܐ ܫܦܝܪܬܐ ܡܩܪܝܢܬܐ. ܐܗܐ ܟܬܒܐ ܐܕܝܐ ܦܠܛ ܠܗ ܚܕܬܐ، ܝܥܢܝ ܒܛܠܒܐ ܚܙܝ ܓܫܩܝܬܘܢ ܒܝܗ، ܚܕ publisher ܝܠܗ ܐܡܪܝܟܝܐ ܘܙܒܘܢܐ ܝܢܐ ܓܘ Amazon. ܟܬܒܐ ܪܒܐ ܪܒܐ، ܐܘܐ ܪܘܦܐܝܠ ܚܢܝ ܝܠܗ ܚܕ ܡܢ ܓܢܒܪ̈ܐ ܕܝܢ. ܐܗܐ ܝܠܗ ܫܡܫܐ ܓܝܡܣ ܡܘܠܚܡܐ ܠܗ ܚܕ ܟܬܒܐ ܩܘܪܒܐ ܠ400 ܦܬܘܬ̈ܐ. ܚܘܫܒܐ ܟܒܐ ܡܘܠܚܡܐ ܠܗ ܟܬܒܐ. ܐܢܐ ܐܘܐ ܝܠܗ ܕEngland ܝܠܗ. ܐܢܐ ܟܠܗ ܐܘܐ ܐܢܐ ܡܥܕܢ ܓܗܠܘܬܝ. ܐܝܐ ܡܓܠܬܐ ܓܘ ܐܘܣܬܪܠܝܐ ܦܠܛ ܗܘܐ ܠܗ. ܠܐܟܐ ܕܐ ܐܚܪܢܐ ܥܕܢܐ ܕܐܝܬ ܗܘܐ ܠܢ ܟܘܣܐ ܪܒܐ. ܐܗܐ ܩܐ ܥܕܬܐ ܕܡܕܢܚܐ ܥܒܝܕܐ ܠܢ ܐܗܐ ܡܫܝܢܐ. ܐܗܐ ܝܠܗ ܡܓܠܬܐ ܕacademic studies ܕܦܠܛܐ ܓܘ Los Angeles. ܒܫܢ، ܐܗܐ ܝܠܗ ܟܬܒܐ ܕܡܘܬܒܐ ܐܘܡܬܢܝܐ. ܐܗܐ ܝܠܗ ܟܬܒܐ ܕܡܩܪܝܢܐ ܕܘܠܗ ܠܐܟܐ ܡܢ ܒܝܬܘܢ ܚܙܝܬܘܢ. ܐܗܐ ܐܘܢܓܠܝܘܢ ܐܠܒܪܬ ܐܨܠܢ ܥܒܝܕܘ ܠܗ، ܒܚܫܒܢ ܓܘ Los Angeles ܚܝܐ ܚܕ ܩܫܐ. ܥܒܝܕܘ ܠܗ ܐܘܢܓܠܝܘܢ ܪܒܐ ܣܘܕܢܬܐ. ܐܗܐ ܓܘ England ܦܠܛܐ. ܟܠ ܐܢܐ ܗܝܘܪܚ all over the world، ܐܚܘܢܘ̈ܬܝ، ܐܢܐ ܝܗܒܝ ܠܝ ܝܗܒܠܬܐ ܫܩܠܬܐ. ܡܢ عراق، ܡܢ كركوك، ܡܢ دهوك، ܡܢ روسيا، ܡܢ إيران، ܡܢ كندا، ܡܢ أستراليا، ܡܢ England، ܡܢ فرنسا، ܐܝܬ ܗܘܐ ܠܢ Chaldo-Assyrian Society ܬܡܐ ܓܘ فرنسا، ܐܢܝ، ܐܗܐ ܝܠܗ ܪܒܝ ܓܒܪܝܠ ܡܘܪܚܡ ܠܗ ܟܬܒܐ ܕܡܚܪܘܬܐ، ܪܒܐ ܣܘܕܢܐ ܟܬܒܐ، ܐܢܐ هندسة ܝܠܗ. ܐܘܐ ܟܬܒܐ ܕanatomy ܝܠܗ ܗܠ ܡܢܕܪܫ، ܪܒܝ ܓܒܪܝܠ، ܐܝܬ ܗܘܐ anatomy. ܐܗܐ ܝܠܗ ܢܝܢܐ ܒܠܡܐ، ܐܗܐ ܫܡܝܪܡ، ܓܘ ܟܠܝܦܘܪܢܝܐ ܝܠܗ. ܐܗܐ ܫܥܪܐ ܒܕܐܗܐ ܣܪܛܐ ܕܐܝܕܐ ܕܝܢ ܟܬܝܒܗ. ܠܐܟܐ ܝܠܗ، ܓܘ England ܐܝܐ ܦܠܛܐ، ܡܓܠܬܐ ܝܠܗ، ܢܝܢܐ ܒܠܡܣܘ ܦܠܛܐ، ܡܚܘܒܘܢ ܟܬܒܬܐ ܕܐܝܕܐ، ܚܙܝܬܘܢ ܥܠ ܟܠ ܟܬܒܬܐ ܕܐܝܕܐ ܝܠܗ، ܠܟܦܠܐ. ܠܐܟܐ ܓܘ ܕܡܓܠܬܐ ܝܠܗ. ܐܗܐ ܐܘܢܓܠܝܘܢ ܐܢܐ ܥܒܝܕܐ ܠܝ ܩܐ foundation، ܕܘܢܐ ܐܕܝ ܙܒܘܢܘ، ܐܘܢܓܠܝܘܢ ܐܡܪܝܟܝܐ، American Bible Society ܥܒܝܕܐ ܠܗ print، ܚܕ ܕܪܝܐ ܐܠܦ̈ܐ ܡܢ ܕܐܢܝ ܥܒܕ ܠܗܘܢ، ܚܪܓ ܠܗܘܢ ܚܕ ܕܪܝܐ ܙܘܙ̈ܐ. ܐܗܐ ܡܬܘܝܘܚ ܟܬܒܬܐ ܥܠ ܦܝܠܡ̈ܐ. ܥܠ ܫܟܠ̈ܐ، ܥܠ ܦܝܠܡ̈ܐ ܕܡܬܘܝܘܚ ܝܘܚ ܟܬܒܬܐ ܣܘܪܬ، ܝܥܢܝ ܡܦܫܡܢܬܐ ܝܠܗ ܠܐ ܝܢܐ ܡܦܠܘܚܐ ܐܢܫ̈ܐ، ܝܥܢܝ ܙܐ ܟܡܐ ܣܘܕܢܬܐ. ܕܘܠܗ ܣܪܓܘܢ ܠܐܟܐ، ܟܐ ܝܠܗ ܦܠܛ ܠܗ ܣܪܓܘܢ، ܬܐ ܚܙܝ ܓܢܗ. ܕܘܠܗ ܐܝܙܟ ܬܐܘܡܐ ܠܐܟܐ. ܐܢ ܟܬܒܬܐ ܪܒܐ ܫܦܝܪܬܐ ܥܠ، ܐܝܐ ܟܬܒܬܐ ܕܐܬܠܝܛܝ̈ܐ ܕܝܗܘܐ، federation ܝܗܘܐ ܥܒܝܕܐ ܐܢܐ ܩܐܠܗ. ܐܕܝܐ ܠܐܟܐ ܕܐ ܟܬܒܬܐ. ܐܢܐ ܪܒܝ ܕܝܠܗ ܡܘܩܪܝ ܣܘܪܬ ܥܘܡܪܝ 5 ܫܢ̈ܐ ܟܬܘܒܐ ܣܡܘܩܐ ܥܠܠ، ܐܢܐ ܟܬܒܢܐ ܐܠܬܚ. ܥܒܝܕܢ ܛܘܦܣܐ ܩܕ ܚܪܬܐ ܕܝܗ. ܠܐܟܐ ܡܠܟܐ ܕܪܝܘܫ ܕܝܠܗ ܡܩܪܘܡܐ ܦܠܫܐ ܩܐ ܐܠܟܣܢܕܪܘܣ. ܠܐܟܐ ܕܝܠܗ ܡܚܠܬܐ. ܕܝܠܗ ܒܥܪܩܐ ܓܗ ܒܩܛܠܘܗ ܝܢܐ ܩܪܘܠܗ ܩܕ ܝܢܒܝ ܠܗ ܬܓܗ ܘܡܢܕܝܢ̈ܐ ܕܗܘܐ. ܡܚܙܘܝܐ ܝܢܐ ܩܕ ܠܐܟܐ ܒܩܛܠܘܗ ܝܢܐ. ܦܝܠܡ̈ܐ، ܬܠܬܐ ܐܪܒܥܐ ܦܝܠܡ̈ܐ ܚܙܐ ܠܝ ܐܢܐ ܟܠܗ ܒܠܫܢܐ ܣܘܪܬ. ܘܣܝܬ ܕܝܗ ܒܠܫܢܐ ܣܘܪܬ ܕܘܠܗ. ܗܪ ܐܢܐ ܐܬܘܬ̈ܐ ܕܩܪܚ ܗܘܐ ܐܠܟܣܢܕܪܘܣ، ܝܠܗ ܚܙܝܐ ܐܠܟܣܢܕܪܘܣ ܡܢ ܐܢܐ. ܐܝܬ ܐܚܘܢܘ̈ܬܝ ܐܢܐ ܒܚܫܒܢ ܩܡ ܡܡܪܝܢ ܪܫܘܟܘܢ. ܦܚܠܬܐ ܪܒܐ.